ງໃດ ຈິດໃຈເຕັມປ່ຽມເປັນລາວ. ລ້ານຊ້າງຮົ່ມຂາວຂອງລາວ ເຮົາຍັງເທີດທູນ ເຮົາຮັກຖະໜອມໝັ້ນໃຈ ບໍ່ໃຫ້ດັບສູນ ເຮົາຍັງເຊີດຊູນ ຄ້ຳຈູນ ຊ່ວຍກັນຮັກສາ ຄວາມສາມັກຄີ ໄມຕີກັນໃຫ້ເຂັ້ມແຂງ ຊ່ວຍຊິງຍາດແຍ່ງ ຕັ້ງກຳແພງກັ້ນຂວາງປະຊາ ແມ່ນຊີບເຮົາສິ້ນ ກໍຊາດເຮົາຢູ່ຄູ່ໂລກາ ໃນພື້ນອານາຂອງລາວມີສິດເສລີ. ມາຊ່ວຍກັນກອບກູ້ປະຊາທິປະໄຕ ພ້ອມກັນຢືນຢັດດ້ວຍກຽດສັກສີ ເພື່ອຊົນຊາດລາວໄດ້ຢູ່ຢ່າງເປັນສຸຂີ. ຂໍໃຫ້ພານີຂອງລາວສຸກສົມຮົ່ມເຢັນ. ຄວາມສາມັກຄີໄມຕີກັນໃຫ້ເຂັ້ມແຂງ ຊ່ວຍຊິງຍາດແຍ່ງ ຕັ້ງກຳແພງກັ້ນຂວາງປະຊາ ແມ່ນຊີບເຮົາສິ້ນ ກໍຊາດເຮົາຢູ່ຄູ່ໂລກາ ໃນພື້ນອານາຂອງລາວມີສິດເສລີ. ມາຊ່ວຍກັນກອບກູ້ປະຊາທິປະໄຕ ພ້ອມກັນຢືນຢັດດ້ວຍກຽດສັກສີ ເພື່ອຊົນຊາດລາວໄດ້ຢູ່ຢ່າງເປັນສຸຂີ. ຂໍໃຫ້ພານີຂອງລາວສຸກສົມຮົ່ມເຢັນ ຂໍໃຫ້ພານີຂອງລາວສຸກສົມຮົ່ມເຢັນ. ໂອເຄ ໄດ້ແລ້ວເນາະ ທາງໜ້າຈໍເຮົາກໍຂຶ້ນແລ້ວ. ເອົາ ສຳບາຍດີພໍ່ແມ່ພີ່ນ້ອງຊາວລາວເຮົາທັງພາຍໃນ ແລະ ກະຕ່າງປະເທດ ທີ່ຕິດຕາມຮັບຊົມຮັບຟັງລາຍການຄະນະສຽງປະຊາທິປະໄຕລາວຂອງພວກເຮົາມາຕະຫຼອດເນາະ ຂະນ້ອຍເນາະ. ແລ້ວກໍມື້ນີ້ກໍອີກເທື່ອໜຶ່ງ ຄະນະສຽງປະຊາທິປະໄຕລາວຂອງພວກເຮົາໄດ້ຫວນກັບມາພົບພໍ້ກັບພໍ່ແມ່ພີ່ນ້ອງລາວເຮົາທັງພາຍໃນ ແລ້ວກໍຕ່າງປະເທດອີກເນາະ. ມື້ນີ້ກໍເປັນມື້ວັນທີ 17 ເດືອນ 5 ປີ 2025 ເນາະ ຂະນ້ອຍ. ຢູ່ທີ່ປະເທດຝຣັ່ງເສດກໍເປັນເວລາ 10 ໂມງຢ່າງ 15. ມື້ນີ້ພວກເຮົາຄະນະສຽງປະຊາທິປະໄຕລາວກໍໄດ້ຖ່າຍທຳອອກມາຊ້າແດ່ເນາະ ກໍເພາະມີການ ລະບົບທາງເຕັກນິກກໍມີການປ່ຽນແປງ, ຈັ່ງຊັ້ນພວກເຮົາກໍໄດ້ໃຊ້ເວລາແດ່ໃນການປັບປຸງເຄື່ອງເນາະ ປັບປຸງທາງເຕັກນິກ. ຂ້າພະເຈົ້າກໍຂໍຖາມສະບາຍດີໄປເຖິງທາງຍາເອື້ອຍສາຍທີ່ຢູ່ໜ້າຈໍກ່ອນເນາະ ຂະນ້ອຍເນາະ. ຖາມສະບາຍດີຍາເອື້ອຍສາຍ, ສະບາຍດີ. ຂອບໃຈເດີທີ່ມາອອກ ທີ່ພວກເຮົາໄດ້ມາພົບພໍ້ ແລະ ກໍມາໄດ້ຈັດທຳລາຍການຮ່ວມກັນອີກໃນມື້ນີ້ເນາະ ຍາເອື້ອຍສາຍເນາະ. ຂໍຖາມສະບາຍດີໄປເຖິງເນາະ ທັງຄະນະກະບອກສຽງຂອງລາວເຮົາຢູ່ຕ່າງປະເທດທຸກໆກະບອກສຽງ ດ້ວຍຄວາມເຄົາລົບ ແລະ ນັບຖືເຊັ່ນກັນ. ເຖິງວ່າພວກທ່ານກໍໄດ້ມີຄວາມມານະອົດທົນ ພະຍາຍາມອອກຂ່າວ ແລ້ວກໍເປັນກະບອກສຽງໃຫ້ພໍ່ແມ່ພີ່ນ້ອງຂອງພວກເຮົາຢູ່ພາຍໃນປະເທດທີ່ບໍ່ມີໂອກາດປາກໄດ້ເວົ້າດັງມາຕະຫຼອດເນາະ. ຈັ່ງຊັ້ນວ່າຄະນະສຽງປະຊາທິປະໄຕລາວຂອງພວກເຮົາກໍເປັນສ່ວນໜຶ່ງທີ່ປະກອບສ່ວນກັບພວກທ່ານ ແລະ ກໍເປັນກະບອກສຽງໃຫ້ພໍ່ແມ່ພີ່ນ້ອງລາວເຮົາຢູ່ພາຍໃນ ແລະ ກະຕ່າງປະເທດເຊັ່ນດຽວກັນ. ໃນມື້ນີ້ພວກເຮົາກໍຍັງມີສອງປະເດັນທີ່ຈະນຳມາສະເໜີກັບ ພໍ່ແມ່ພີ່ນ້ອງໃນມື້ນີ້ ແລ້ວກໍຂໍໃຫ້ພໍ່ແມ່ພີ່ນ້ອງຊາວລາວເຮົາທັງພາຍໃນ ແລະ ຕ່າງປະເທດ ທີ່ໄດ້ຕິດຕາມ ໄດ້ສະໜັບສະໜູນອຸ້ມຊູລາຍການຄະນະສຽງປະຊາທິປະໄຕຂອງພວກເຮົາຜ່ານມານັ້ນ ທີ່ຕິດຕາມຢູ່ໃນເວລານີ້ ຫຼືວ່າຈະໄປຕິດຕາມຢູ່ໃນຢູທູບເນາະ ກໍຂໍໃຫ້ພໍ່ແມ່ພີ່ນ້ອງລາວເຮົາເຂົ້າມາຮ່ວມແບ່ງປັນຄວາມຄິດຄວາມເຫັນ ຂຽນຄອມມັງແຕ້ ຂຽນຄອມເມັນເນາະ ຂອງພວກທ່ານລົງຢູ່ໃນວິດີໂອຂອງພວກເຮົາທີ່ໄດ້ກຳລັງຖ່າຍທອດສົດຢູ່ໃນເວລານີ້ ຫຼືວ່າພວກທ່ານຈະໄປເບິ່ງຍ້ອນຫຼັງຢູ່ໃນຢູທູບກໍໄດ້ເນາະ ຢູທູບຂອງຄະນະສຽງປະຊາທິປະໄຕລາວກໍມີເນາະ ກໍມີຢູ່ ພວກທ່ານສາມາດເຂົ້າໄປຕິດຕາມໄດ້ ຍ້ອນຫຼັງໄດ້. ໃນມື້ນີ້ພວກເຮົາໄດ້ຕຽມມາ ກໍມີຢູ່ສອງຫົວຂໍ້ທີ່ພວກເຮົາຢາກເອົາມານຳສະເໜີຕໍ່ພໍ່ແມ່ພີ່ນ້ອງລາວເຮົາທັງພາຍໃນ ແລະ ກະຕ່າງປະເທດ. ທັງວ່າຫົວຂໍ້ທີໜຶ່ງ ພວກເຮົາກໍຈະໄດ້ເວົ້າເຖິງໄພອັນຕະລາຍຂອງຢາເສບຕິດ. ເປັນຫຍັງເຮົາຈຶ່ງຍົກບັນຫານີ້ຂຶ້ນມາເວົ້າ? ເພາະວ່າຢູ່ພາຍໃນປະເທດນັ້ນກໍໄດ້ມີຊາວໜຸ່ມເນາະ ທີ່ຮຽກຮ້ອງມາຫຼາຍ ຢາກໃຫ້ພວກເຮົາຍົກປະເດັນເລື່ອງຢາເສບຕິດນີ້ກັບຄືນມາເວົ້າໃໝ່ເນາະ. ຈັ່ງຊັ້ນພວກເຮົາຈຶ່ງໄດ້ໃສ່ຫົວຂໍ້ວ່າ ໄພອັນຕະລາຍຂອງຢາເສບຕິດ. ແລ້ວປະເດັນທີສອງ ຫົວຂໍ້ທີສອງທີ່ພວກເຮົາຢາກນຳມາເວົ້າ ອັນນີ້ມັນກະເປັນເລື່ອງທີ່ສຸດວິໄສເນາະ ຖືວ່າຄົນລາວເຮົາທົ່ວປະເທດ ແລະ ກະທົ່ວໂລກຮັບຮູ້ກັນດີວ່າ ຢູ່ໃນ ສປປ ລາວນັ້ນ ປົກຄອງດ້ວຍພັກໂທນພັກດຽວເນາະ ເປັນລະບອບຜະເດັດການມາ 50 ປີແລ້ວ ຕັ້ງແຕ່ 1975 ເປັນຕົ້ນມາ. ອັນນັ້ນກໍຄືພັກປະຊາຊົນປະຕິວັດລາວທີ່ເປັນຜູ້ຄອບງຳປະເທດລາວຢູ່. ຈັ່ງຊັ້ນໃນຫົວຂໍ້ຂອງພວກເຮົາໃນມື້ນີ້ ຫົວຂໍ້ທີສອງຂອງພວກເຮົາມື້ນີ້ ພວກຂ້າພະເຈົ້າເນາະ ໄດ້ໃສ່ວ່າ ລັດຖະບານຮຸ່ນຂອງຮ່າໂນ້ຍໃນ ສປປ ລາວ. ເປັນຫຍັງເຮົາຈຶ່ງວ່າລັດຖະບານຮຸ່ນຂອງຮ່າໂນ້ຍຢູ່ໃນ ສປປ ລາວ? ອັນນີ້ພວກເຮົາກະຊິໄປໂອ້ລົມກັບພໍ່ແມ່ພີ່ນ້ອງ ແບ່ງປັນຄວາມຄິດຄວາມເຫັນ ຄວາມເຂົ້າໃຈຂອງພວກເຮົາກັບພໍ່ແມ່ພີ່ນ້ອງໃນຂັ້ນຕໍ່ໄປເນາະ. ຈັ່ງຊັ້ນວ່າກ່ອນຊິເຂົ້າໄປໃນລາຍການຂອງພວກເຮົາ ແລະ ໃນປະເດັນຂອງພວກເຮົາທີ່ກະກຽມມາ, ຂ້າພະເຈົ້າເອງ ສົມເພັດ ວັດທະນູນເນາະ ຂໍເຊີນຍາເອື້ອຍສາຍສະໝອນ ດິດທະວົງ ຖາມສະບາຍດີພໍ່ແມ່ພີ່ນ້ອງລາວຂອງພວກເຮົາ. ຂໍເຊີນຍາເອື້ອຍ. ເຈົ້າ ຂອບໃຈທ່ານສົມເພັດ. ຂໍຖາມສະບາຍດີທ່ານສົມເພັດເນາະ ພິທີກອນ. ຂໍຖາມສະບາຍດີທ່ານເທັກນິກສຽງທີ່ອອກລາຍການໃຫ້ພວກເຮົາເນາະ. ຂໍຖາມສະບາຍດີພໍ່ແມ່ພີ່ນ້ອງທີ່ເຄົາລົບ ແລະ ຮັກແພງ ແລະ ນັບຖື. ຂໍຖາມສະບາຍດີຄະນະທຸກທ່ານທີ່ເປັນກະບອກສຽງໃຫ້ພວກເຮົາຢູ່ປະເທດລາວເນາະ. ຂໍຖາມສະບາຍດີຄຸນພໍ່ຄຸນແມ່ ຄູບາອາຈານທີ່ເຄົາລົບຮັກແພງ ແລະ ນັບຖື. ຂໍຂອບໃຈທ່ານສົມເພັດ. ໂດຍ ຂອບໃຈຫຼາຍໆ ຍາເອື້ອຍສາຍເນາະ. ກະຫວັງວ່າພໍ່ແມ່ພີ່ນ້ອງເນາະ ທີ່ເຄີຍສະໜັບສະໜູນ ແລະ ກະຕິດຕາມລາຍການຄະນະສຽງປະຊາທິປະໄຕລາວຂອງພວກເຮົາ ຈະໃຫ້ການສະໜັບສະໜູນ ແລະ ອຸ້ມຊູລາຍການຂອງພວກເຮົາ ໃຫ້ມີລາຍການຄະນະສຽງປະຊາທິປະໄຕລາວເຮົານີ້ອອກມາໄດ້ທຸກເດືອນເນາະ. ເພາະວ່າພວກເຮົາກະບໍ່ໄດ້ອອກຫຼາຍ, ພວກເຮົາກະມີເວລາໄດ້ມາຮັບໃຊ້ພໍ່ແມ່ພີ່ນ້ອງປະຊາຊົນຢູ່ເດືອນລະເທື່ອເນາະ, ເດືອນລະຄັ້ງ. ຈັ່ງຊັ້ນວ່າພວກເຮົາກະໃຊ້ຄວາມມານະອົດທົນເທົ່າທີ່ຈະເຮັດໄດ້ ເພື່ອນຳສະເໜີຂ່າວສານຕ່າງໆເນາະ. ຊັ້ນ ມື້ນີ້ເນາະ ຍາເອື້ອຍສາຍສະໝອນ ກ່ອນຈະເຂົ້າໄປໃນຫົວຂໍ້ປະເດັນທີ່ພວກເຮົາໄດ້ກະກຽມມາສອງຫົວຂໍ້ນັ້ນ ຂ້າພະເຈົ້າຢາກເວົ້າເຖິງໜ້ອຍໜຶ່ງກ່ຽວກັບສະພາບການຂອງໂລກໃນປັດຈຸບັນເນາະ. ທີ່ຜ່ານມານີ້ຫຼາຍທ່ານ ນັກການເມືອງ, ປັນຍາຊົນ ຫຼືວ່າພົນລະເຮືອນທົ່ວໄປກໍຕາມເນາະ, ຂ້າພະເຈົ້າເຊື່ອແນ່ວ່າພວກທ່ານຈະໄດ້ຕິດຕາມການເຄື່ອນໄຫວຂອງສະພາບການຂອງໂລກທີ່ມັນມີຄວາມສັບສົນວຸ່ນວາຍກັນຢູ່ຫຼາຍໆແຫ່ງເນາະ, ເຊິ່ງວ່າທຸກຢ່າງ ທຸກກ້ຳທຸກຝ່າຍກໍຍັງມີຫາທາງຫາວິທີຈະໄກ່ເກ່ຍເຈລະຈາກັນ ເພື່ອໃຫ້ມີຄວາມສະຫງົບເນາະ, ມີສັນຕິເກີດຂຶ້ນຢູ່ໃນໂລກຂອງເຮົານີ້. ຢ່າງເຊັ່ນໃນຮ້ອນໆຜ່ານມາ ກໍເປັນເວລາ 3 ປີຜ່ານມາເນາະ ທີ່ສົງຄາມເກີດຢູ່ໃນຢູເຄຣນ ທີ່ວ່າທາງປະເທດຣັດເຊຍເປັນປະເທດໜຶ່ງທີ່ມີອຳນາດ ມີກຳລັງທາງທະຫານທີ່ຍິ່ງໃຫຍ່ກໍວ່າໄດ້ເນາະ, ກໍເຂົ້າໄປຮຸກຮານປະເທດຢູເຄຣນກໍເປັນເວລາ 3 ປີແລ້ວ. ຈັ່ງຊັ້ນວ່າພວກເພິ່ນກໍຍັງມີການເຈລະຈາ ຍັງມີການຕໍ່ລອງກັນຢູ່, ເຖິງຈະມີການຍິງກັນຢູ່ທຸກມື້ ແຕ່ກໍຍັງມີການພະຍາຍາມເຈລະຈາໄກ່ເກ່ຍກັນ ເພື່ອຢາກຍຸຕິສົງຄາມໂຕນີ້ເນາະ ໃນຢູເຄຣນ. ແຕ່ວ່າໂລກເຮົານີ້ມັນກະມີເກີດຂຶ້ນຫຼາຍບ່ອນເນາະ, ນອກຈາກສົງຄາມຢູເຄຣນແລ້ວ ກໍຍັງມີສົງຄາມໃນການປາບປາມກຸ່ມກໍ່ການຮ້າຍຢູ່ໃນກາຊາເນາະ, ຊຶ່ງວ່າອິດສະຣາເອນກັບກາຊາກໍມີການຖະຫຼົ່ມກັນໜັກ. ຢ່າງເຊັ່ນມື້ນີ້ຂ້າພະເຈົ້າກໍໄດ້ຕິດຕາມຂ່າວ ກໍຍັງມີການຕໍ່ສູ້ກັນຢູ່ເນາະ. ນັ້ນກໍຄືສອງສົງຄາມ. ສົງຄາມທີສາມທີ່ມັນເກີດຂຶ້ນຢູ່ໃນທະເລແດງເນາະ, ກໍຄືວ່າທາງລັດຖະບານສະຫະລັດອາເມລິການີ້ ເພິ່ນກໍຍັງປົກປ້ອງເຮືອສິນຄ້າຢູ່ໃນທະເລແດງ ແລ້ວກໍຍັງມີໃຊ້ອາວຸດສົງຄາມຖະຫຼົ່ມກຸ່ມກໍ່ການຮ້າຍຂອງຮູຕີເນາະ, ເພື່ອໃຫ້ຮູຕີນັ້ນຢຸດຍິງເຮືອຂົນສິນຄ້າຜ່ານທະເລແດງ. ອັນນັ້ນກໍເປັນຈຸດທີສາມ. ແລະ ຈຸດຕໍ່ໄປຮ້ອນໆ ເກີດມາໃໝ່ ກໍຄືເຮົາ ພວກທ່ານໄດ້ຕິດຕາມຂ່າວ ຫຼືວ່າພວກຂ້າພະເຈົ້າກໍໄດ້ຕິດຕາມຂ່າວເນາະ, ມັນກໍມີສົງຄາມລະຫວ່າງອິນເດຍເນາະ ກັບປາກິສຖານ ກໍເກີດມີຄວາມເຂົ້າໃຈຜິດກັນ ແລ້ວກໍມີການໃຊ້ອາວຸດສົງຄາມຍິງຖະຫຼົ່ມກັນ. ຊຶ່ງວ່າອັນນີ້ກໍສຳລັບປະເທດອິນເດຍກັບປາກິສຖານ ແລ້ວກໍເຮົາກໍໜ້າວິຕົກເນາະ, ເພາະວ່າສອງປະເທດນີ້ຕ່າງກໍມີອາວຸດນິວເຄລຍໄວ້ໃນຄອບຄອງເນາະ, ຄອບຄອງຢູ່ໃນມື. ແຕ່ວ່າຖ້າວ່າຫາກພວກເພິ່ນຂາດສະຕິເນາະ, ຂາດສະຕິສະຕັງໄປ ກໍຊິເກີດໃຊ້ອາວຸດສົງຄາມນິວເຄລຍໃສ່ກັນ. ອັນນີ້ກໍໜ້າເສຍດາຍເນາະ, ກໍໜ້າເສຍດາຍສຳລັບໂລກເຮົາທີ່ສວຍງາມວ່າຊັ້ນຊະ. ເພາະວ່າຜ່ານມາ ສົງຄາມໃນຢູເຄຣນ ທ່ານປູຕິນກໍພະຍາຍາມຂົ່ມຂູ່ເນາະ ວ່າຈະໃຊ້ອາວຸດນິວເຄລຍແນວນັ້ນແນວນີ້ ຜ່ານມາ 3 ປີແລ້ວ, ແຕ່ວ່າກໍຍັງມີສະຕິຢູ່ ບໍ່ເຖິງຂັ້ນກັບວ່າໃຊ້ອາວຸດນິວເຄລຍຖະຫຼົ່ມກັນເນາະ. ອັນນີ້ກໍເປັນເລື່ອງດີທີ່ວ່າເປັນຜູ້ໃຫຍ່ທີ່ຈະເປັນປະເທດໃຫຍ່ ເປັນປະເທດມະຫາອຳນາດ ທີ່ຍັງມີຄວາມຢຸດຢັ້ງໃນການໃຊ້ອາວຸດທີ່ຮຸນແຮງວ່າຊັ້ນຊະ. ເພາະວ່າມັນກໍໜ້າເສຍດາຍທີ່ວ່າຜ່ານມາ ສົງຄາມໂລກຄັ້ງທີ 1 ຄັ້ງທີ 2 ກໍບໍ່ໄດ້ເຕືອນສະຕິໃຫ້ປະເທດມະຫາອຳນາດທີ່ວ່າຜະລິດອາວຸດອອກມາຂາຍໃຫ້ປະເທດເລັກປະເທດນ້ອຍເຮັດເສິກສົງຄາມຍາດແຍ່ງອຳນາດກັນນີ້, ປະເທດມະຫາອຳນາດເຫຼົ່ານີ້ກໍຍັງສະແຫວງຫາອຳນາດ, ຍັງສະແຫວງຫາການຄອບຄອງແຜ່ນດິນຂອງປະເທດອື່ນຢູ່. ອັນນີ້ຊຶ່ງວ່າສົງຄາມໂລກຄັ້ງທີ 1 ຄັ້ງທີ 2 ບໍ່ໄດ້ສອນຈິດໃຈໃຫ້ເຂົາເຈົ້ານີ້ມີບົດຮຽນທີ່ສຳຄັນ ທີ່ສຳນຶກໄດ້ວ່າໂລກເຮົານີ້ບໍ່ສົມຄວນທີ່ຈະມີສົງຄາມແລ້ວເນາະ ໃນສະຕະວັດນີ້. ແຕ່ເຖິງຢ່າງໃດກໍຕາມ, ອັນນັ້ນມັນກໍເປັນເລື່ອງບັນຫາຂອງໂລກທີ່ຮ້ອນຮົນໄປທົ່ວທຸກຫົນແຫ່ງ. ແຕ່ວ່າຄະນະສຽງປະຊາທິປະໄຕລາວຂອງພວກເຮົາ, ພວກຂ້າພະເຈົ້າກໍແມ່ນວ່າມາເນັ້ນໜັກໃສ່ບັນຫາຢູ່ພາຍໃນປະເທດຂອງພວກເຮົາວ່າ ພວກເຮົາຈະເຮັດແນວໃດ, ຈະແກ້ໄຂບັນຫາຂອງພາຍໃນປະເທດເຮົາແນວໃດ, ເຮັດແນວໃດເພື່ອວ່າຈະໃຫ້ປະເທດເຮົານັ້ນນຳໄປສູ່ລະບອບການເມືອງການປົກຄອງທີ່ເປັນປະຊາທິປະໄຕແທ້ ທີ່ມີຫຼາຍພັກການເມືອງປົກຄອງເນາະ. ອັນນີ້ກໍຄືຈຸດປະສົງ ແລະ ເປົ້າໝາຍຂອງພວກເຮົາຄະນະສຽງປະຊາທິປະໄຕລາວ ທີ່ເປັນກະບອກສຽງໃຫ້ພໍ່ແມ່ພີ່ນ້ອງມາໄດ້ເກືອບປີເຄິ່ງເນາະ ຍາຍສາຍເນາະ, ອັນນີ້ກໍຍ່າງເຂົ້າປີທີ 2. ຈັ່ງຊັ້ນວ່າກໍຂອບອົກຂອບໃຈອີກເທື່ອໜຶ່ງສຳລັບຜູ້ທີ່ຕິດຕາມ ແລະ ຮັບຊົມຮັບຟັງສະໜັບສະໜູນລາຍການຄະນະສຽງປະຊາທິປະໄຕລາວຂອງພວກເຮົາ, ບໍ່ວ່າພໍ່ແມ່ພີ່ນ້ອງຢູ່ທາງໃນພາຍໃນປະເທດ ທາງສະຫະລັດອາເມລິກາ ແລະ ກໍໂດຍສະເພາະພິເສດເນາະ ກັບພໍ່ແມ່ພີ່ນ້ອງລາວເຮົາ, ອົບພະຍົບລາວເຮົາທີ່ຢູ່ປະເທດຝຣັ່ງເສດ ກໍໄດ້ສະໜັບສະໜູນໃຫ້ພວກເຮົາມີລາຍການນີ້ອອກມາເນາະ. ມາຮອດນີ້ເນາະ ຍາຍສາຍ, ຂ້າພະເຈົ້າກໍຢາກມາເຂົ້າປະເດັນຂອງພວກເຮົາ, ເຂົ້າປະເດັນຂອງພວກເຮົາ, ປະເດັນເລື່ອງໜຶ່ງທີ່ພວກເຮົາຢາກເວົ້າເຖິງໄພຮ້າຍຂອງຢາເສບຕິດເນາະ. ຢາເສບຕິດຢູ່ໃນປະເທດເຮົານີ້ຖືກແຜ່ລະບາດຫຼາຍທີ່ສຸດຜ່ານມາລະ ໃນໄລຍະ 50 ປີຜ່ານມານີ້ ມາເລີ່ມຫຼາຍຂຶ້ນມາ ຫຼາຍຮຸນແຮງຂຶ້ນມາ ກໍປະມານປີສອງ ມັນກໍມີມາຕະຫຼອດເນາະ, ແຕ່ວ່າເຮົາມາເຫັນການຈັບກຸມທີ່ຮຸນແຮງຂຶ້ນມາກໍປີ 2021 22 23 ຂຶ້ນມານີ້ ກໍເຫັນວ່າພໍ່ຄ້າຢາເສບຕິດ ມາເຟຍຢາເສບຕິດຢູ່ໃນລາວນີ້ແຜ່ລະບາດຫຼາຍຢູ່ໃນປະເທດລາວ. ຈັ່ງຊັ້ນວ່າ ສຳລັບຜູ້ທີ່ປ້ອນຂໍ້ມູນໃຫ້ພວກເຮົາຢູ່ພາຍໃນປະເທດ, ບໍ່ແມ່ນວ່າເຮົາເວົ້າລອຍໆເນາະ, ພວກຂ້າພະເຈົ້າກໍໄດ້ຕິດຕາມ ແລະ ຄົ້ນຫາຂໍ້ມູນທີ່ພໍຈະເປັນຄວາມຈິງ ແລະ ເຊື່ອຖືໄດ້, ຈຶ່ງໄດ້ນຳມາເວົ້າອອກຢູ່ໃນລາຍການຄະນະສຽງປະຊາທິປະໄຕລາວ. ຈັ່ງຊັ້ນວ່າການຈັບກຸມຢາເສບຕິດຢູ່ໃນລາວນີ້ກະມີມາຕະຫຼອດ, ແຕ່ຫາກວ່າການຈັບແລ້ວ ຢາເສບຕິດເຫຼົ່ານັ້ນໄປໃສ? ບໍ່ມີໃຜຮູ້ເນາະ. ແຕ່ວ່າຜູ້ທີ່ເພິ່ນຮູ້ ເພິ່ນກໍບອກວ່າ ຕຳຫຼວດຈັບເຂົ້າປະຕູໜ້າບ້ານເນາະ ເຂົ້າທັງ ແຕ່ມັນອອກປະຕູຫຼັງ ໄປຂາຍກັນຕໍ່. ອັນນີ້ແມ່ນສຽງຂອງພົນລະເມືອງຢູ່ພາຍໃນປະເທດ ສົ່ງຂ່າວມາເຖິງຂ້າພະເຈົ້າຈັ່ງຊັ້ນ. ແລ້ວເຂົາເຈົ້າຈຶ່ງຂໍຮ້ອງມາວ່າ ໃຫ້ພວກເຮົາຄະນະສຽງປະຊາທິປະໄຕນີ້ ຍົກປະເດັນນີ້ຂຶ້ນມາເວົ້າແດ່ ເພາະວ່າໃນທົ່ວປະເທດຫັ້ນ ມັນມີບັນຫາຫຼາຍເນາະ ຍ້ອນວ່າຄົນຕິດຢາ. ຄັນວ່າຊາວໜຸ່ມຕິດຢານີ້ ບໍ່ແມ່ນແຕ່ວ່າເດັກນ້ອຍຢູ່ໃນຂັ້ນປະຖົມມັດທະຍົມເນາະ ຄົນກາງຄົນກໍມີຕິດເນາະ ເຂົາເຈົ້າເວົ້າ ມີຕິດເຖິງ 55 ກວ່າເຊັນເນາະ ສະເພາະໃນໝູ່ບ້ານຂອງເຂົາເຈົ້າເນາະ. ແລ້ວຄົນຂາຍກໍແມ່ນຕຳຫຼວດເອງ. ອັນນີ້ແມ່ນສຽງມາຈາກພາຍໃນປະເທດ. ຈັ່ງຊັ້ນວ່າ ພວກເຮົາຈຶ່ງຍົກມາເວົ້າວ່າ ຢາກເຕືອນໄປເຖິງລູກຫຼານນ້ອງນຸ່ງ ເຍົາວະຊົນເນາະ ຊິເປັນທະຫານບໍ ຕຳຫຼວດກໍຕາມ ທີ່ວ່າໃຫ້ການຮ່ວມມືກັບການຄ້າຂາຍຢາເສບຕິດນີ້ນະ ກໍຢາກໃຫ້ມີການຢຸດເຊົາເນາະ ເພາະວ່າຄິດເຖິງອະນາຄົດພາຍໃນພາກໜ້າ. ຂ້າພະເຈົ້າເຫັນວ່າເລື່ອງຢາເສບຕິດນີ້ ຫາກຜູ້ໃດໄປຈົມຢູ່ກັບຢາເສບຕິດ ຄ້າຢາບ້າແລ້ວ ກິນຢາບ້າເຂົ້າໄປແລ້ວ ກໍເກີດໃຫ້ມີບັນຫາຢູ່ໃນຄອບຄົວເນາະ ຈະຂ້າແມ່ຕີພໍ່ ເຮົາກໍເຫັນມາຫຼາຍແລ້ວ ຢູ່ຕາມຂ່າວຕ່າງໆ ຢູ່ໃນສັງຄົມຂ່າວອອນລາຍ ໃນເຟສບຸກ ເຂົາເຈົ້າກໍຖ່າຍຄລິບວິດີໂອ ຖ່າຍຫຍັງມາເນາະ ຫຼືວ່າໜ່ວຍກູ້ໄພໄປຊ່ອຍເຫຼືອຈັ່ງຊີ້ ກໍໄປເຫັນ ໄປຊ່ອຍເຫຼືອແບບວ່າຄົນຂ້າພໍ່ຕີແມ່ ເຈົ້າໜ້າທີ່ແຈ້ງມາ ເຈົ້າໜ້າທີ່ເພິ່ນກໍໄປຈັບກຸມເນາະ. ອັນນີ້ມັນເກີດມີຂີ້ລັກຂີ້ສົກຫຼາຍຂຶ້ນ ປີນເຮືອນຜູ້ນັ້ນເຂົ້າເຮືອນຜູ້ນີ້ເນາະ ລັກເຄື່ອງຜູ້ນັ້ນຜູ້ນີ້ ຊາວບ້ານ. ອັນນັ້ນມັນກໍເກີດມາຈາກທີ່ວ່າມີຢາເສບຕິດແຜ່ລະບາດ. ໃນເມື່ອວ່າຄົນຊາວໜຸ່ມທີ່ໄປກິນຢາບ້າ ກິນຢາເສບຕິດແລ້ວ ຮ່າງກາຍເຂົາເຈົ້າບໍ່ສາມາດທີ່ປິ່ນປົວ ຫຼື ຢຸດຢັ້ງໄດ້ແລ້ວນະ ຍາຍສາຍ ບໍ່? ເງິນບໍ່ມີເດ້ ການບໍ່ມີເຮັດ ວຽກບໍ່ມີ ບໍ່ມີລາຍໄດ້ ຊິຫາທາງອອກກໍຄືໃດ? ຫາລັກລົດ ຫາລັກເຂົ້າເຮືອນຜູ້ນັ້ນຜູ້ນີ້ ຍັດແຍ່ ບໍ່? ເກີດໃຫ້ມີຂີ້ລັກຂີ້ສົກຫຼາຍຂຶ້ນຢູ່ພາຍໃນປະເທດ. ອັນນີ້ແຫຼະເຮົາຈຶ່ງເວົ້າເຖິງໂທດໄພຂອງຢາເສບຕິດ. ຈັ່ງຊັ້ນວ່າ ທາງສາກົນນີ້ເນາະ ຜ່ານມາຂ້າພະເຈົ້າກໍໄດ້ຕິດຕາມ ທາງສາກົນເພິ່ນກໍໃຫ້ເງິນທຶນການຊ່ວຍເຫຼືອເນາະ ກ່ຽວກັບເລື່ອງການປາບປາມຢາເສບຕິດຢູ່ໃນລາວ. ນອກຈາກນັ້ນເພິ່ນກໍຍັງໃຫ້ເງິນທຶນການຊ່ວຍເຫຼືອໃນຕັ້ງສູນບຳບັດ ເພື່ອປິ່ນປົວຜູ້ທີ່ຕິດຢາເສບຕິດ. ແລະ ຍາຍສາຍ ເພິ່ນມີສູນເນາະ ເພິ່ນໄປສ້າງສູນໃຫ້. ຈັ່ງຊັ້ນ ແຕ່ວ່າສິ່ງທີ່ໜ້າເສຍດາຍກໍຄືວ່າ ຄົນທີ່ຈະເຂົ້າໄປຮັບ ຖືກຮັບເຂົ້າໄປປົວຢູ່ໃນສູນບຳບັດຫັ້ນນະ ທັງທີ່ວ່າສູນບຳບັດຫັ້ນໄດ້ຮັບການຊ່ວຍເຫຼືອຈາກນານາຊາດ ແຕ່ວ່າຄົນທີ່ເວນຍາມ ຫຼືວ່າເຈົ້າໜ້າທີ່ຮັກຢູ່ໃນສູນບຳບັດເນາະ ຫຼືວ່າປິ່ນປົວພວກທີ່ຕິດຢານະ ແມ່ນວ່າຕ້ອງໄດ້ຈ່າຍເງິນໃຫ້ເຂົາເຈົ້າ ເຫັນບໍ່? 200 ໂດລາ ຫຼື 300 ໂດລາຕໍ່ຄົນ ແລ້ວແຕ່ກໍລະນີ ແລ້ວແຕ່ເຂດ ແລ້ວແຕ່ເມືອງ. ຈັ່ງຊັ້ນມັນເປັນແນວນັ້ນ ມັນມີການສວຍໂອກາດກັນຢູ່ຫັ້ນ. ຈັ່ງຊັ້ນວ່າຄົນທີ່ຕິດຢາແລ້ວຢາກໄປປິ່ນປົວ ຖ້າບໍ່ມີເງິນກໍປິ່ນປົວບໍ່ໄດ້ ກໍຄືຢູ່ໄປຕາມຊະຕາກຳ ມື້ໃດມື້ໜຶ່ງກໍເກີດຂຶ້ນ ຄັ້ງຂຶ້ນມາກໍກໍ່ຄວາມວຸ່ນວາຍໃຫ້ສັງຄົມມີຄວາມຮັບຜິດຊອບ. ອັນນີ້ຄືໂທດໄພຂອງຢາເສບຕິດ ໃນທີ່ວ່າ ໃນຖານະທີ່ວ່າເປັນນັກຮຽນນັກສຶກສາ ຫຼືວ່າພົນລະເມືອງທົ່ວໄປເນາະ ໃນຂອບເຂດນີ້ ເຫັນບໍ່? ມັນເປັນແນວນັ້ນ. ແລ້ວຖ້າເຮົາຈະເວົ້າໄປເຖິງກວ້າງໄກກວ່ານັ້ນ ມັນກໍຍິ່ງມີໜັກໄປກວ່ານັ້ນອີກ. ແລ້ວໃນຂັ້ນຕໍ່ໄປເຮົາຈະໄປເວົ້າເຖິງຕອນນັ້ນເນາະ. ມານີ້ຂ້າພະເຈົ້າກໍຂໍເຊີນຍາຍສາຍມີສ່ວນຮ່ວມໃນການແບ່ງປັນຄວາມຄິດຄວາມເຫັນກັບພໍ່ແມ່ພີ່ນ້ອງ ທີ່ຕິດຕາມຄະນະສຽງປະຊາທິປະໄຕລາວເຮົາ ໄດ້ມີຄວາມເຫັນ ໄດ້ຟັງຄວາມຄິດຄວາມເຫັນຂອງຍາຍສາຍກ່ຽວກັບໂທດໄພຂອງຢາເສບຕິດທີ່ແຜ່ລະບາດຢູ່ໃນ ສປປ ລາວເນາະ. ຂໍເຊີນຍາຍ. ເປີດໄມເດີ. ຂອບໃຈທ່ານສົມເພັດ. ໂດຍ ຂອບໃຈຍາຍສາຍ. ເນາະ ໃນປະເດັນເລື່ອງຢາເສບຕິດເນາະ ຫຼືວ່າຢາບ້ານີ້ ທ່ານສົມເພັດກໍໄດ້ເວົ້າມາໃຫ້ພີ່ນ້ອງຟັງຢ່າງແຈ່ມແຈ້ງແລ້ວເນາະ. ຂ້າພະເຈົ້າເຫັນດີ ແລະ ຂໍສະໜັບສະໜູນເພິ່ນມາຍັງທີ່ນີ້ດ້ວຍ. ສ່ວນຂ້າພະເຈົ້າເອງມີແຕ່ຢາກຂໍຢ້ຳໃຫ້ພໍ່ແມ່ພີ່ນ້ອງ ລູກຫຼານ ແລະ ປະຊາຊົນລາວທັງຊາດ ເຂົ້າໃຈຢ່າງແຈ່ມແຈ້ງ ແລະ ແນ່ນອນອີກເທື່ອໜຶ່ງວ່າ ປະເທດລາວເຮົາໄດ້ຕົກຢູ່ໃນສະພາບເສດຖະກິດຄັບຂັນສາຫັດ ແລະ ສັງຄົມເປື່ອຍເຫຍື່ອຍໃນສະພາບຄວາມຈິງ ດັ່ງບໍ່ເຄີຍມີມາໃນປະຫວັດສາດຂອງລາວ. ກໍຍ້ອນໃນການບໍລິຫານປະເທດຊາດມາໄດ້ 50 ປີແລ້ວຂອງພວກພັກໂທນຜະເດັດການ ພັກປະຊາຊົນປະຕິວັດລາວ ຊຶ່ງເອົາລະບົບຄອມມິວນິດຕີນຊ້າງຢຽບປາກນົກ ລະເມີດສິດທິມະນຸດ, ປາກບໍ່ໄດ້ໄອບໍ່ດັງ, ເກັບກຳ ແລະ ຖ່າຍທອດອຳນາດໃນຄົນພັກຂອງພວກເຂົາເອງ ປ່ຽນກັນຂຶ້ນ ປ່ຽນກັນລົງ ທ່ານສົມເພັດ. ບໍ່ໄດ້ສົນໃຈເຫັນຄວາມສຳຄັນຂອງຜົນງານໃນໂຄງການຕ່າງໆ ຊຶ່ງຈະພາໃຫ້ປະຊາຊົນຢູ່ດີເປັນສຸກມາສະເໜີ ຫຼື ສະແດງໃຫ້ປະຊາຊົນເຫັນໃນຄວາມເປັນຈິງ. ມີແຕ່ທາງແກ້ຕົວ ແລະ ຕົວະຕົ້ມປະຊາຊົນມາຕະຫຼອດ. ທ່ານ ທອງລຸນ ເອງ ຜູ້ທີ່ເຄີຍເປັນນາຍົກ ແລະ ປະທານປະເທດໃນປັດຈຸບັນ ກໍເຄີຍອອກປະກາດມາເລີຍໆວ່າ ຈະນຳພາໃຫ້ປະເທດລາວອອກຈາກປະເທດດ້ອຍພັດທະນາ ມາເປັນປະເທດພັດທະນາ. ປີນັ້ນປີນີ້ແຮງເຕັກກວ່າເກົ່າ, ປະເທດລາວໃກ້ຈະໄປເຖິງສັງຄົມນິຍົມແລ້ວ. ຖ້າສັງຄົມນິຍົມແມ່ນການຈິບຫາຍຂອງຊາດນັ້ນ ແມ່ນແທ້, ດຽວນີ້ເຖິງແລ້ວ ແລະ ຈະກ້າວໄປໄກກວ່ານີ້ພີ່ນ້ອງ. ນີ້ແມ່ນຄວາມຈິງ. ພີ່ນ້ອງປະຊາຊົນສ່ວນໃຫຍ່ໃນປະເທດໄດ້ຊິມລົດມັນດີ. ເພິ່ນສ້າງປະເທດລາວໃຫ້ເປັນແບັດເຕີຣີເອເຊຍ, ໄຟຟ້າບໍ່ເປັນຂອງລາວ, ພີ່ນ້ອງຮູ້ດີ ແລະ ລາຄາໄຟກໍຂຶ້ນຕິກໆ. 2-3 ປີກ່ອນ ບາດໜຶ່ງ 250 ກີບ, ດຽວນີ້ເດເທົ່າໃດພີ່ນ້ອງ? ເວົ້າເທົ່ານີ້ກໍພໍແລ້ວ. ສິ່ງທີ່ແນ່ນອນນັ້ນກໍແມ່ນທ່ານ ທອງລຸນ ຊຶ່ງນຳພາໃຫ້ປະເທດຊາດລົ້ມຈົມ ພ້ອມກັບຜູ້ນຳເກົ່າກໍຍັງຄອງຕຳແໜ່ງເປັນປະທານປະເທດຄືເກົ່າ ໂດຍບໍ່ແມ່ນປະຊາຊົນເລືອກເອົາ. ແລະ ຜູ້ຄອງອຳນາດສ່ວນໃຫຍ່ໃນປັດຈຸບັນກໍແມ່ນພວກຕະກຸນສີພັນດອນ ແລະ ພົມວິຫານຄືເກົ່າ, ດັ່ງພີ່ນ້ອງຮູ້. ຂ້າພະເຈົ້າໄດ້ເອີ່ຍວ່າເສດຖະກິດຕົກຕ່ຳຫຼາຍ ແລະ ບໍ່ເຫັນວ່າຈະດີກວ່ານີ້, ພີ່ນ້ອງກໍຮູ້ດີ. ເງິນຕົກຕ່ຳ, ຄ່າຄອງຊີບສູງຂຶ້ນນັບມື້, ຂອງຢູ່ຂອງກິນກໍແພງຕໍ່ເນື່ອງ, ເງິນເດືອນກໍພໍສ່ຳນັ້ນ ແລະ ບໍ່ຂຶ້ນພໍສົມຄວນເພື່ອກຸ້ມຄອບຄົວ. ໜ້າເຫັນໃຈປະຊາຊົນສ່ວນຫຼາຍ, ໂດຍສະເພາະໃນຊົນນະບົດ. ໃນດ້ານສັງຄົມ, ພວກຂ້າພະເຈົ້າກໍໄດ້ເຄີຍອອກມາຊີ້ແຈງແລ້ວໃນການຂາດຕົກບົກຜ່ອງ ແລະ ບໍ່ມີການສົ່ງເສີມພຽງພໍໃນດ້ານການສຶກສາ, ສາທາລະນະສຸກ ຫຼື ການປິ່ນປົວ, ຂາດເຂີນວຽກງານການທຳ, ຖະໜົນຫົນທາງບໍ່ພໍ ແລະ ເປ່ເພ ຍ້ອນການເຮັດທາງບໍ່ມີມາດຕະຖານ ແລະ ການໃຫ້ລົດຂົນສົ່ງ ຫຼື ແກ່ແຮ່ທາດ, ແກ່ໄມ້ ແລ່ນເກີນກຳນົດກົດເກນ, ບໍ່ມີມາດຕະການເຂັ້ມງວດໃນການກວດກາ, ພາໃຫ້ປະຊາຊົນເດືອດຮ້ອນຢ່າງສາຫັດ, ຈະເປັນຍາມຮ້ອນ ຫຼື ຍາມຝົນກໍຕາມ. ຊ້ຳບໍ່ໜຳ, ບາງບ້ານກໍແມ່ນປະຊາຊົນເອງເປັນຜູ້ອອກເງິນ ແລະ ສ້ອມແປງຫົນທາງເອງ, ແທນທີ່ແມ່ນໜ້າທີ່ຂອງລັດຖະບານ, ທ່ານສົມເພັດ. ຖ້າມີການຂາດເຂີນ ຫຼື ບໍ່ມີການປະຕິບັດແກ້ໄຂຈາກລັດຖະບານໃນສິ່ງທີ່ຂ້າພະເຈົ້າໄດ້ເວົ້າມານີ້, ມັນກໍມີການກະທົບກະເທືອນແນ່ນອນໃນຊີວິດ ແລະ ການຢູ່ກິນຂອງປະຊາຊົນ, ຈຶ່ງພາໃຫ້ສັງຄົມເປື່ອຍເຫຍື່ອຍ. ແນວບໍ່ເຄີຍເຫັນກໍເຫັນ ແລະ ເຕັກເມືອໜ້າ. ແມ່ຈ້າງນາງເລງ ເຫັນບໍ່? ໂສເພນີ, ຄ້າມະນຸດ, ກິນເຫຼົ້າ, ເມົາຢາ, ນ້ຳກະທ່ອມ, ນຸ່ງສິ້ນເຕັ້ນລຳແບບໂອລະມົກໃນງານ ຫຼື ບຸນຕ່າງໆ ແບບບໍ່ມີການອັບອາຍເລີຍ. ກິນເຫຼົ້າເຂົ້າພັນແຮງເຕັກຕື່ມອີກ. ເດັກເລັກເດັກນ້ອຍກໍພາກັນກິນເຫຼົ້າຢ່າງເປີດເຜີຍ, ສົມພໍປະເທດລາວຈຶ່ງໄດ້ລຳດັບໜຶ່ງຂອງເອເຊຍໃນການກິນເຫຼົ້າ. ເປັນຕາອັບອາຍພີ່ນ້ອງເອີຍ. ຂ້າພະເຈົ້າມາເວົ້າເລື່ອງຢາເສບຕິດໜ້ອຍໜຶ່ງເນາະ ເພີ່ມເຕີມສິ່ງທີ່ທ່ານສົມເພັດໄດ້ເວົ້າມາ. ເລື່ອງການຄ້າຢາເສບຕິດໃນລາວ, ໄທ, ພະມ້າ, ໂດຍສະເພາະໃນສາມຫຼ່ຽມທອງຄຳ, ມັນກໍເກີດມາແຕ່ດົນແລ້ວ, ແຕ່ມັນມາຮ້າຍແຮງຕອນສະໄໝປະເທດລາວເຮົາລະບົບຄອມມູນິດບໍລິຫານປະເທດແຕ່ 1975 ມາ. ທາງສາກົນກໍມີມາດຕະການຫ້າມ ແລະ ຊອກຈັບກຸມພວກປະດິດຢາເສບຕິດຢ່າງເຂັ້ມງວດໃນປະເທດໄທ ແລະ ລັດຖະບານໄທກໍຊອກຈັບກຸມພວກນີ້ມາຕໍ່ເນື່ອງ. ບັງເອີນວ່າພວກປະດິດຢາບ້ານີ້ໄດ້ຍົກຍ້າຍ ແລະ ລັກມາຕັ້ງຢູ່ໃນລາວ. ທາງການລາວກໍບໍ່ເຄີຍໄດ້ແຈ້ງ ຫຼື ຂ່າວວ່າໄດ້ຈັບກຸມພວກຜະລິດຢາບ້າຢູ່ໃນລາວ. ນອກຈາກວ່າມີຂ່າວວ່າໄດ້ພໍ້ບ່ອນປະດິດຢາບ້າຢູ່ບ້ານຫີນບູນ ແຂວງຄຳມ່ວນ, ຊຶ່ງທີ່ທ້າວໄຊຊະນະໄດ້ຄ້າຂາຍ ແລະ ຖືກຈັບຢູ່ໄທ. ເລື່ອງນີ້ເປັນເລື່ອງໃຫຍ່ພີ່ນ້ອງ, ຄືຊິໄດ້ຍິນ ແລະ ຮູ້ດີ. ທຸກໆເທື່ອເລື່ອງເກີດຂຶ້ນ ມີແກ່ການຈັບພວກຄ້າຢາເສບຕິດນະ ສົ່ງແຕ່ລາວໄປໄທ. ສຳລັບຂ້າພະເຈົ້ານີ້ ສາເຫດໃຫຍ່ຂອງການເປີດກວ້າງໃນການຄ້າຢາບ້າ ແລະ ການຕິດຢາບ້ານີ້ແມ່ນ ໜຶ່ງ ແມ່ນການຄ້າທີ່ໄດ້ເງິນສົດຫຼາຍ. ສ່ວນໃຫຍ່ກໍແມ່ນພວກມີອຳນາດ ແລະ ມີອິດທິພົນຈຶ່ງເຮັດໄດ້. ເພາະສະນັ້ນ ເລື່ອງທີ່ເກີດຂຶ້ນໃນລາວໃໝ່ໆນີ້ ພວກຜູ້ນຳອຳນາດ, ນາຍພົນ, ເຈົ້າແຂວງ ຫຼື ພວກຜູ້ໃຫຍ່ໃນພາກລັດ ຕ້ອງມີການຮ່ວມໄມ້ຮ່ວມມືໃນການຄ້າຢາເສບຕິດນີ້ລົບກັນຢ່າງໃຫຍ່. ສອງມາ, ພວກທີ່ຕິດຢາບ້ານີ້ກໍແມ່ນພວກລູກນ້ອງຢາກໄດ້ເງິນງ່າຍ, ຖືກຕົ້ມເປັນຫຸ້ນຂອງຜູ້ໃຫຍ່ຂົນ ແລະ ສົ່ງຢາໃຫ້ພວກເຂົາ. ນອກນີ້ກໍແມ່ນພວກທີ່ກິນ ໂດຍ ເພາະວ່າມັນໄດ້ປິດໄປເນາະ ເພາະວ່າຂຶ້ນມາໜ້າຈໍຂອງນ້ອງ ເຂົາເຈົ້າບອກວ່າມັນໃຫ້ແຕ່ 60 ນາທີ. ແລ້ວບັດນີ້ພໍດີເຮົາກຳລັງອອກລາຍການຢູ່ ມັນປິດກາງລາຍການເລີຍ. ທ່ານສິດ ເຮົາຢູ່ໃນລາຍການ ທ່ານສິດ. ຕໍ່ໄດ້ບໍ່ທ່ານສິດ? ເພາະວ່າທາງນີ້ເຫັນແຕ່ໜ້າຈໍອັນນະ. ຍາເອື້ອຍສາຍຕໍ່ເລີຍ ແລ້ວກໍ on verra ເທື່ອໜ້າ ເທື່ອນີ້ຍາເອື້ອຍສາຍຕໍ່ໄປເລີຍ ແລ້ວໃຫ້ທ່ານສິດເປັນຜູ້ອັນນະ ກົງໂທນອັນນະ ຕໍ່ຕົວເມື່ອກີ້ນີ້ເນາະ. ເອົາ ສຳລັບຂ້າພະເຈົ້ານີ້ ສາເຫດໃຫຍ່ຂອງການເປີດກວ້າງໃນການຄ້າຢາບ້າ ແລະ ການຕິດຢາບ້ານີ້ແມ່ນ ໜຶ່ງ ແມ່ນການຄ້າທີ່ໄດ້ເງິນສົດຫຼາຍ, ສ່ວນໃຫຍ່ກໍແມ່ນພວກມີອຳນາດ ແລະ ມີອິດທິພົນຈຶ່ງເຮັດໄດ້. ເພາະສະນັ້ນ ເລື່ອງທີ່ເກີດຂຶ້ນໃນລາວໃໝ່ໆນີ້ ພວກຜູ້ນຳອຳນາດ ພວກນາຍພົນ ພວກເຈົ້າແຂວງ ຫຼື ພວກຜູ້ໃຫຍ່ໃນພັກລັດຕ້ອງມີການຮ່ວມສ່ວນໃນການຄ້າຢາເສບຕິດນີ້ແນ່ນອນ ແລະ ພາໃຫ້ມີການຂ້າຟັນລັນແທງກັນ ຫຼື ສູ້ລົບກັນຢ່າງໃຫຍ່ ຄືພວກເຮົາເຫັນນຳຄລິບທີ່ພິມ. ສອງມາ ພວກທີ່ຕິດຢາບ້ານີ້ກໍແມ່ນພວກລູກນ້ອງ ຢາກໄດ້ເງິນງ່າຍ ຖືກຕົ້ມ ເປັນຫຸ້ນຂອງຜູ້ໃຫຍ່ວ່າຊັ້ນຊະ ຂົນ ເປັນຫຸ້ນຂອງຜູ້ໃຫຍ່ ແລ້ວກະພາກັນຂົນສົ່ງຢາໃຫ້ພວກເຂົາ. ນອກນີ້ກໍແມ່ນພວກທີ່ກິນຢາເສບຕິດ ເພື່ອແກ້ເຫງົາ ແກ້ທຸເລົາຄວາມທຸກຍາກ ຂາດວຽກງານການທຳ ການທຳມາຫາກິນຕາມປົກກະຕິ ຈຶ່ງພາໃຫ້ຕົວເອງເສຍຕົວ ເສຍຄົນ ຈົນເຖິງລ້າງຜານຄອບຄົວ ຕີພໍ່ຕີແມ່ເນາະ ຕີໝົດທຸກຄົນແລ້ວ ຄັນມັນຢາບ້າຂຶ້ນມາແລ້ວ ແລະ ມີການທຳລາຍຮ່າງກາຍຕໍ່ພໍ່ແມ່ພີ່ນ້ອງເນາະ ຕໍ່ອ້າຍນ້ອງຂອງພວກເພິ່ນນະ ອັນກໍເປັນຕາສົງສານເນາະ. ຂ້າພະເຈົ້າເອງກໍບໍ່ເອົາເລື່ອງບຸກຄົນທີ່ເສຍຕົວແບບນີ້ເປັນເລື່ອງໃຫຍ່ ເພາະຖ້າພວກເຂົາຢູ່ໃນສະພາບນີ້ ກໍຍ້ອນບໍ່ມີທາງອອກທີ່ດີ ບໍ່ມີວຽກງານການທຳ ລ້ຽງຄອບຄົວ ເພື່ອລ້ຽງຄອບຄົວຕາມປົກກະຕິ. ຜູ້ທີ່ຮັບຜິດຊອບກໍແມ່ນຄະນະລັດຖະບານທີ່ບໍ່ມີປັນຍາ ແລະ ຄວາມສາມາດສ້າງໃຫ້ປະຊາຊົນຢູ່ດີ ກິນດີ ມີສຸກ. ແຕ່ກໍຂໍໃຫ້ພວກທ່ານ ພວກພີ່ນ້ອງທັງຫຼາຍຈົ່ງມີມານະອົດທົນ ສ້າງໂຕ ສ້າງຕົວເອງໃຫ້ເຊົາກິນຢາບ້າ ແລະ ຕັ້ງຕົວໃຫ້ເປັນບັນພະບຸລຸດທີ່ດີຂອງຊາດລາວ ເພື່ອຈະໄດ້ສ້າງສາປະເທດຊາດໃຫ້ຢູ່ດີມີສຸກໃນອະນາຄົດ ເພື່ອລູກຫຼານຂອງພວກທ່ານເອງ ລູກໆຫຼານໆ ຫຼານເຫຼັນຫັ້ນແຫຼະ ຊິອອກມາພາຍຫຼັງ. ສະນັ້ນແຫຼະເນາະ ຂ້າພະເຈົ້າກະເວົ້າເລື່ອງຢາເສບຕິດມາ ຂ້າພະເຈົ້າກະບໍ່ດີໃຈປານໃດເນາະ ເສຍໃຈ ແຕ່ວ່າກະມັນເປັນມາແລ້ວເນາະ ເຫັນນຳພີ່ນ້ອງຫຼາຍໆຄົນອອກນຳຄລິບເນາະ ເຂົາເຈົ້າກະ ຄືເທື່ອແລ້ວເນາະ ທ່ານສຸເພັດເວົ້າເລື່ອງອັນນັ້ນ ພວກເພິ່ນຍິງກັນຫັ້ນນະເນາະ ທະຫານຍິງກັນ ອັນນີ້ມັນກະການຮ່ວມໄມ້ຮ່ວມມືຂອງຜູ້ນຳ ພວກຜູ້ນຳອັນນັ້ນຂັ້ນສູງຢູ່ບ້ານເຮົາ ກັບອັນນ່າ ພວກອັນນ່າ ພວກໂຈນ ພວກໂຈນທີ່ວ່າ ພວກທີ່ວ່າຄ້າຢາເສບຕິດເນາະ ຮ່ວມໄມ້ຮ່ວມມື ຄືໄດ້ຍິນວ່າມັນ ພວກນີ້ມັນ ອັນນີ້ເຈົ້າໜ້າທີ່ເປີດຄລິບໃຫ້ທ່ານນັ້ນ ເທັກນິກສຽງເຮົາເປີດຄລິບ ແລ້ວເຮົາຈັ່ງບັນລະຍາຍເນາະ ທ່ານສົມເພັດ ວ່າມັນມີຫຍັງເກີດຂຶ້ນ ວ່າເປັນຫຍັງກັນແທ້ ມີຫຍັງເກີດຂຶ້ນແທ້ໃນຂ້າຟັນລັນແທງກັນ ຕີ ອັນ ຍິງປືນໃສ່ກັນ ແລ້ວກໍພາກັນທະຫານຕາຍຫັ້ນນະ ຍ້ອນຢາເສບຕິດຫັ້ນນະ. ຂ້າພະເຈົ້າກໍຊິ ຢຸດເທົ່ານີ້ເນາະ ທ່ານສົມເພັດ. ທ່ານສົມເພັດມີຫຍັງເວົ້າຕໍ່ບໍ່? ຕື່ມໃສ່ບໍ່ ທ່ານສົມເພັດ? ໂດຍ ກະຂອບໃຈນຳຍາຍສາຍສະໝອນເນາະ ທີ່ໄດ້ອະທິບາຍຜົນຮ້າຍຂອງຢາເສບຕິດ ຫຼືວ່າສະພາບການຢູ່ໃນປະເທດເຮົາເນາະ ວ່າເລື່ອງຖະໜົນຫົນທາງ ເລື່ອງການປິ່ນປົວອີ່ຫຍັງຕ່າງໆ ທີ່ຍາຍສາຍໄດ້ເພີ່ມເຕີມໃສ່ນັ້ນ ມັນກໍເປັນເລື່ອງ ເປັນຄວາມຈິງເນາະ ເປັນຄວາມຈິງທີ່ເກີດຂຶ້ນຢູ່ພາຍໃນປະເທດເຮົາ. ຈັ່ງຊັ້ນວ່າ ເຮັດແນວໃດເຮົາຊິປ່ຽນແປງໄດ້? ເຮັດແນວໃດເຮົາຊິເຮັດປະເທດ ໃຫ້ສະພາບການຂອງປະເທດຊາດເຮົານັ້ນ ໄປຊ່ອງທາງໃນທີ່ດີ ແລະກະເປັນການພັດທະນາທີ່ດີຂຶ້ນໄດ້ເນາະ. ຄືຍາຍສາຍເວົ້າເຖິງນະໂຍບາຍຂອງທ່ານທອງລຸນ ວ່າຈະພັດທະນາປະເທດໃຫ້ເປັນປະເທດດ້ອຍພັດທະນາ ມາເປັນປະເທດທີ່ພັດທະນາແລ້ວ. ອັນນີ້ນີ້ເວົ້າກັນມາຕັ້ງແຕ່ສະໄໝຂອງທ່ານທອງສິງ ທຳມະວົງ ແຕ່ປີ 2014-15 ເນາະ, ແຕ່ວ່າມັນກໍບໍ່ເກີດປະໂຫຍດ. ຍ້ອນຫຍັງ? ຍ້ອນຕົວະກັນມາເລື້ອຍໆ, ແມ່ນໂຄງການນ້ຳເຕົ້າເປົ່າ ມີແຕ່ຕົວະ ແລະກໍບໍ່ມີພາກປະຕິບັດທີ່ເປັນຕົວຈິງ. ແຕ່ວ່າເລື່ອງຜົນຮ້າຍຂອງຢາເສບຕິດເນາະ, ກັບມາເວົ້າເລື່ອງຢາເສບຕິດກ່ອນ. ຜົນຮ້າຍຂອງຢາເສບຕິດນີ້ ມັນບໍ່ໄດ້ພຽງແຕ່ທຳລາຍພົນລະເມືອງທົ່ວໄປເທົ່ານັ້ນ, ນັກຮຽນນັກສຶກສາ ຫຼືວ່າພົນລະເມືອງ ນັກຮຽນນັກສຶກສາ ປັນຍາຊົນທົ່ວໄປ ທີ່ວ່າຫຼົງໄຫຼຫຼົງທາງໄປເສບຢາເສບຕິດເທົ່ານັ້ນເນາະ, ແຕ່ຜົນຮ້າຍຂອງຢາເສບຕິດມັນຍັງພົວພັນໄປເຖິງລັດຖະບານເນາະ, ຄືຍາເອື້ອຍສາຍກ່າວຂຶ້ນມາເມື່ອກີ້. ຖ້າຫາກວ່າລັດຖະບານມີການຮ່ວມມື ມີການໃຫ້ຊ່ອງໂຫວ່ທາງດ້ານກົດໝາຍ ກັບເຈົ້າໜ້າທີ່ຜູ້ທີ່ເປັນລັດຖະກອນຂອງລັດ ໄປຮ່ວມມືກັບພວກພໍ່ຄ້າຂາຍຢາເສບຕິດ, ມັນກໍເກີດໃຫ້ເປັນບັນຫາລະດັບປະເທດ ຫຼືວ່າລະດັບຊາດຂຶ້ນມາ, ເຫັນບໍ່? ອັນນີ້ມັນເປັນ ຈາກນ້ອຍກາຍເປັນບັນຫາໃຫຍ່ທີ່ສຸດ, ເຖິງຂັ້ນກັບວ່າລັດຖະບານຕ້ອງເຂົ້າໄປຫຍຸ້ງກ່ຽວ ແລ້ວກໍມີສ່ວນຮ່ວມຢູ່ໃນການຄ້າຂາຍຢາເສບຕິດເນາະ. ຈັ່ງຊັ້ນວ່າ ອັນນີ້ນີ້ຢາກໃຫ້ທາງເຕັກນິກສຽງເຮົາເພິ່ນເປີດຄລິບຂຶ້ນມາ ແລ້ວຂ້າພະເຈົ້າຍັງກັບເອື້ອຍສາຍສະໝອນຈຶ່ງມີຄວາມຄິດຄວາມເຫັນມາແບ່ງປັນກັບພໍ່ແມ່ພີ່ນ້ອງຕື່ມອີກເນາະ. ກໍຂໍເຊີນທາງທ່ານເຕັກນິກສຽງເພິ່ນເປີດຄລິບໃຫ້ເຮົາຟັງນຳກັນ. ມາຟັງນຳກັນພໍ່ແມ່ພີ່ນ້ອງ, ທຸກທ່ານກໍຊິໄດ້ຟັງມາແລ້ວ ແຕ່ມາຟັງອີກ. ກອງກຳລັງຈາກວ້າແດງຫຼືໄມ່ນະຮະ ໃນການແຜ່ອິດທິພົນມາຢູ່ບໍລິເວນບໍ່ແກ້ວ ຫຼື ສາມຫຼ່ຽມທອງຄຳ. ວັນນີ້ນີ້ ຜົມຈະພາມາດູນະຄັບວ່າ ວ້າແດງນີ້ໜ້າກົວແຄ່ໄຫນນະຮະ. ລາວນີ້ສາມາດຮັບມືໄດ້ໄໝ ຫຼື ຕ້ອງໄປຂໍກຳລັງເສີມຈາກທາງດ້ານຫວຽດນາມ, ຫວຽດນາມຕ້ອງມາຊ່ວຍຫຼືເປົ່ານະຮະ. ກຸ່ມວ້າແດງ ຫຼື United Wa State Army ນະຄັບ UWSA ເນີ້ຍນະຄັບ ຖືເປັນໜຶ່ງໃນກອງກຳລັງຕິດອາວຸດທີ່ແຂງແກ່ງທີ່ສຸດໃນເອເຊຍຕາເວັນອອກສຽງໃຕ້ເລີຍທີດຽວນະຮະ ແລະ ໜ້າກົວໃນຫຼາຍມິຕິ ທັງດ້ານອາວຸດ, ກຳລັງທະຫານ, ຄວາມສຳພັນລະຫວ່າງປະເທດ ແລະ ອິດທິພົນໃນເສດຖະກິດເຖື່ອນນະຮະ ແລະ ມີປະເທດທີ່ໜູນຫຼັງດ້ວຍນະຮະ. ໂດຍສະເພາະບໍລິເວນທີ່ເປັນປະເທດລາວ, ປະເທດມຽນມານີ້ ກໍຈະມີອິດທິພົນຂອງທາງດ້ານວ້າແດງຢູ່ດ້ວຍ. ຜົມຈະມາເລົ່າໃຫ້ຟັງນະຮະ. ຂະໜາດກອງກຳລັງຂອງວ້າແດງ ແລະ ວິໄນທາງທະຫານນະຮະ ມີທະຫານລາວໆປະມານ 30,000 ນາຍ, ຕອນນີ້ໜ້າຈະມາກກວ່ານັ້ນແລ້ວນະຄັບ. ຖືວ່າໃຫຍ່ທີ່ສຸດໃນບັນດາກຸ່ມຊາດຕິພັນຕິດອາວຸດໃນມຽນມາ. ເມື່ອທຽບກັບລາວແລ້ວນີ້ ກຳລັງທະຫານນີ້ ກອງກຳລັງທະຫານນີ້ ວ້າແດງນີ້ອາດຈະເໜືອກວ່າດ້ວຍຊ້ຳນະ ໃນສະຖານະຂອງການທີ່ປະເທດລາວນີ້ເປັນປະເທດເປັນລັດໃຊ່ໄໝຮະ, ແຕ່ວ້າແດງນີ້ເປັນຊາດຕິພັນນະຮະ ທີ່ຕິດອາວຸດ ເປັນກອງກຳລັງຕິດອາວຸດທີ່ຖືວ່າໃຫຍ່ມາກເມື່ອທຽບກັບປະເທດລາວນະຮະ. ມີສູນຝຶກທະຫານ ມີວິໄນຄ້າຍກັບກອງທັບຂອງລັດນະຮະ ທີ່ເຮົາເຫັນເນີ້ຍນະຮະ ອັນນີ້ເປັນສ່ວນໜຶ່ງນະຂອງເຂົາເນີ້ຍນະຮະ ທີ່ເຫັນໃນແຜນທີ່ ອັນນີ້ເປັນຖານທັບຂອງວ້າແດງນະຮະ. ແລ້ວຍອດເຂົາຕົງບໍລິເວນນີ້ເນີ້ຍນະຮະ ຈະເປັນຍອດເຂົາທີ່ມີວ້າແດງນີ້ອາໄສຢູ່ນະຮະ ຊຶ່ງອັນນີ້ຕົງບໍລິເວນໃກ້ໆກັບຊາຍແດນຂອງປະເທດໄທເອງນະຮະ ນີ້ຄັບ. ຈະມີຖານທັບຂອງວ້າແດງຢູ່ທຸກຈຸດເລີຍນະຮະ ບໍລິເວນນີ້ນະຮະ. ແຜ່ຂະຫຍາຍອຳນາດໄປຈົນເຖິງບໍລິເວນຊາຍແດນຂອງປະເທດລາວເອງ ກໍຄືຕົງແຖວບໍ່ແກ້ວນະຮະ. ເຮົາຈະເຫັນນະຄັບວ່າຈະມີ ນີ້ຄັບ ມີກອງກຳລັງທີ່ຢູ່ບົນຍອດເຂົາເຍອະແຍະມາກມາຍນະຮະ. ນີ້ຄັບ ອັນນີ້ຄືວ້າແດງໝົດເລີຍນະຮະ ແລ້ວກໍມີເສັ້ນທາງເຊື່ອມຕໍ່ຫາກັນນີ້ ໄປເຖິງກັນແຕ່ລະຍອດເຂົາ ຍອດເຂົານະຮະ ແຜ່ອິດທິພົນໄປເຖິງຕົງບໍລິເວນທ່າຂີ້ເຫຼັກ ຈົນໄປເຖິງຕົງບໍລິເວນບໍ່ແກ້ວນະຮະ. ມີໂຮງຮຽນຕຽມທະຫານ ແລະ ມີລະບອບອົບຮົມພາຍໃນເປັນຂອງຕົວເອງນະຮະ. ຮຽກໄດ້ວ່າວ້າແດງເນີ້ຍນະຮະ ມີການປົກຄອງທີ່ເປັນລັກສະນະເໝືອນລັດນະຮະ. ການແຜ່ຂະຫຍາຍອຳນາດຂອງວ້າແດງ ແລະ ການແຜ່ຂະຫຍາຍໃນເລື່ອງຂອງພື້ນທີ່ໃນການປົກຄອງຂອງວ້າແດງນີ້ ມີເພີ່ມຂຶ້ນທຸກໆປີນະຮະ. ຜົມຈະພາໄລ່ດູຕັ້ງແຕ່ປີ 2015 ຕົງບໍລິເວນນີ້ນະຮະ. 2015 ຕົງບໍລິເວນນີ້ນະຮະ ຈະມີອາຄານຢູ່ພຽງແຄ່ນີ້ນະ ທີ່ເຮົາເຫັນນີ້ນະຮະ. 2016 ພາດູນະ 2017 ຍັງໄມ່ມີອັບເດດນະຮະ. 2018 2019 2020 ນີ້ຄັບ 2023 ເລີ່ມມີຂຶ້ນແລ້ວຄັບ ນີ້ເຫັນໄໝ 2023 ເລີ່ມເພີ່ມຂຶ້ນແລ້ວນະຄັບ ນະຮະ. ແລ້ວຍອດເຂົາແຕ່ລະຍອດເຂົາເນີ້ຍຮະ ບາງຈຸດເນີ້ຍນະ ຜົມຈະພາດູນະ ອັນນີ້ 2023 ຕົງນີ້ເຊັ່ນກັນນະຄັບ ຕົງນີ້ນີ້ 2018 ນີ້ຍັງໄມ່ມີອະໄລນະຮະ ພາບອາດຈະຂາວໆນິດໜຶ່ງນະ. 2020 2023 ນີ້ເລີ່ມມີແລ້ວ. A high-quality Japanese-style kitchen knife as a gift for less than 20 bucks. ກະໂອເຄເນາະ ຂອບໃຈທາງເຕັກນິກສຽງເນາະ ທີ່ໄດ້ເອົາຄລິບທີ່ວ່າກະມີຢູທູບເບີຂອງໄທ ຫຼືວ່າເປັນນັກຂ່າວເອກະລາດເນາະ ທີ່ນັກຂ່າວເອກະລາດເນາະ ເຮົາຊິວ່າຈັ່ງຊັ້ນບໍ ສຳລັບເຮົາ ເພາະວ່າເພິ່ນບໍ່ແມ່ນນັກຂ່າວທີ່ເປັນທາງການຂອງໄທ ແຕ່ວ່າເພິ່ນກະໄດ້ຕິດຕາມສະພາບການຂອງຄວາມເປັນມາຂອງກຸ່ມວ້າແດງເນາະ. ກຸ່ມວ້າແດງນີ້ເກີດມາຈາກໃສເນາະ? ກຸ່ມວ້າແດງນີ້ເປັນກອງກຳລັງທະຫານກຸ່ມໜຶ່ງທີ່ຢູ່ທາງພາກເໜືອຂອງປະເທດພະມ້າ ແລ້ວທະຫານກຸ່ມນີ້ນີ້ ເຂົາເຈົ້າຊິ ຕາມທີ່ຂໍ້ມູນຂ້າພະເຈົ້າທາງພາຍໃນສົ່ງມາໃຫ້ເນາະ ກຸ່ມວ້າແດງກຸ່ມນີ້ ເຂົາເຈົ້າຊິໃຊ້ເງິນຂອງຈີນ ໃຊ້ພາສາຈີນ ແລ້ວອາວຸດສົງຄາມທັງໝົດແມ່ນເຂົາເຈົ້າຊິໄດ້ຮັບຈາກລັດຖະບານຈີນ ເປັນຜູ້ອຸດໜູນເຂົາເຈົ້າ. ໜ້າທີ່ຂອງເຂົາເຈົ້າກໍຄືຄ້າຂາຍ ຄ້າຂອງເຖື່ອນ ຄ້າຢາເສບຕິດ ຄ້າມະນຸດເນາະ ພວກນີ້ຊິພະຍາຍາມແຜ່ອິດທິພົນໄປແນວນີ້. ຈັ່ງຊັ້ນວ່າຜ່ານມາຫັ້ນ ກ່ອນຊິເຂົ້າໄປເຖິງມີບັນຫາກັບລາວເຮົາ ເຂົາເຈົ້າກໍມີບັນຫາກັນແລ້ວຢູ່ຊາຍແດນ ຢູ່ທາງຊາຍແດນທາງປະເທດໄທເນາະ ລະຫວ່າງໄທກັບມຽນມາ ລະຫວ່າງໄທກັບພະມ້າ ກໍມີບັນຫາກັບພວກວ້າແດງທີ່ເຂົ້າມາຕັ້ງກອງກຳລັງທະຫານຢູ່ໃນເຂດແດນຂອງພະລາຊະອານາຈັກໄທເນາະ. ຈັ່ງຊັ້ນວ່າກໍເກີດມີບັນຫາ ແຕ່ວ່າເຂົາເຈົ້າກໍໄກ່ເກ່ຍກັນ. ແຕ່ວ່າບັດນີ້ຂ້າພະເຈົ້າຢາກເວົ້າກັບຄືນມາເຖິງປະເທດລາວເຮົາ. ປະເທດລາວເປັນຫຍັງຈຶ່ງມີສ່ວນເຂົ້າໄປກ່ຽວຂ້ອງຢູ່ໃນລັດຖະບານ ທີ່ເອື້ອຍສາຍກ່າວຂຶ້ນມາວ່າມີການຍິງກັນຢູ່ພູຜາໝຸນ ຜ່ານມາຫວ່າງວັນທີ 3 ທີ 4 ເນາະ ຢູ່ທາງແຂວງບໍ່ແກ້ວ ຢູ່ພູຜາໝຸນ ແຂວງບໍ່ແກ້ວ. ເລື່ອງການຍິງກັນຫັ້ນ ເຫັນບໍ່ ຫຼາຍຄົນກໍ ທັງໂຄສົກ ຫຼືວ່າສະຖານີວິທະຍຸຂອງພັກປະຊາຊົນປະຕິວັດລາວ ກໍອອກມາຍອມຮັບແລ້ວວ່າ ອັນນັ້ນແມ່ນການປະທະກັນເນາະ ການຍິງກັນລະຫວ່າງກອງກຳລັງທະຫານຊາຍແດນກັບພວກພໍ່ຄ້າຢາບ້າເນາະ. ຈັ່ງຊັ້ນເປັນຫຍັງທະຫານລາວຈຶ່ງຖືກທະຫານວ້າແດງນີ້ເຂົ້າມາຕາມທວງໜີ້ສິນ ຫຼືວ່າມາຍິງເຖິງຂັ້ນມາໂຈມຕີຄ້າຍທະຫານຫັ້ນນະ ມັນບໍ່ແມ່ນເລື່ອງນ້ອຍແລ້ວເນາະ. ຈັ່ງຊັ້ນເຂົາເຈົ້າກໍ ຂ່າວຢູ່ໃນໄທນະ ຍາຍສາຍ ທັງຂ່າວໄທແດ່ ທັງຂ່າວລາວແດ່ ເຮົາກໍຕິດຕາມ ເພິ່ນກໍສະຫຼຸບອອກມາອັນດຽວກັນວ່າ ແມ່ນເປັນການປະທະກັນກັບພວກພໍ່ຄ້າຢາບ້າ. ຈັ່ງຊັ້ນວ່າ ອັນນີ້ຜົນຂອງຢາບ້ານີ້ ມັນໄດ້ລາມປາມໄປເຖິງລະດັບປະເທດວ່າ ຍ້ອນຫຍັງ? ຍ້ອນລະບົບການປົກຄອງຜະເດັດການພັກໂທນພັກດຽວຂອງພັກປະຊາຊົນປະຕິວັດລາວນີ້ ທີ່ບໍ່ມີຄວາມສາມາດໃນການດູແລເບິ່ງແຍງກອງກຳລັງທະຫານຕົວເອງ. ດູແລເບິ່ງແຍງແບບໃດ ຍາຍສາຍ? ແບບວ່າໃນສະບຽງອາຫານເນາະ ໃນສະບຽງ ທະຫານລາວນີ້ບໍ່ສາມາດທີ່ວ່າມີສະບຽງອາຫານຢູ່ກິນພຽງພໍ ຫຼືວ່າທະຫານລາວຊັ້ນຜູ້ນ້ອຍນີ້ ເງິນເດືອນຂອງທະຫານຫັ້ນນະ ບໍ່ສາມາດທີ່ລ້ຽງຄອບຄົວໄດ້ ບໍ່ສາມາດທີ່ສົ່ງເສີມລູກຮຽນໜັງສືໄດ້ ບໍ່ສາມາດທີ່ປຸກເຮືອນໃຫ້ຄອບຄົວລູກເມຍຢູ່ໄດ້ ບໍ່ສາມາດທີ່ໄປຊື້ດິນມາເຮັດສວນເຮັດນາປຸກບ້ານໃຫ້ລູກເມຍຢູ່ໄດ້. ອັນນີ້ມັນເກີດໃຫ້ວ່າມີທະຫານລາວສ່ວນໜຶ່ງຫັ້ນ ໄປຮ່ວມມືກັບພວກຄ້າຢາບ້າວ້າແດງນີ້. ຈັ່ງຊັ້ນຈຶ່ງເກີດໃຫ້ມີການບ້ຽວກັນຂຶ້ນມາແລ້ວ. ເມື່ອມີທະຫານລາວໄປບ້ຽວໄປໂກງເອົາເງິນຂອງທະຫານວ້າແດງ ເຂົາເຈົ້າກໍຕ້ອງນຳມາທວງໜີ້ຂອງເຂົາເຈົ້າເນາະ. ອັນນີ້ມັນມີຄວາມເປັນມາຈັ່ງຊັ້ນ. ສຳລັບການສະຫຼຸບທີ່ຂ້າພະເຈົ້າໄດ້ພົວພັນກັບພາຍໃນ ແລະກະເຂົາເຈົ້າສະຫຼຸບອອກມາແບບຊັ້ນເນາະ ວ່າອັນນີ້ມັນຄືຄວາມຂາດຕົກບົກຜ່ອງ ຄືຄວາມ ມີຜົນເສຍຫາຍກະທົບເຖິງລັດຖະບານລາວເນາະ ເພາະວ່າທະຫານລາວຕາຍເນາະ ມີລະດັບນາຍຮ້ອຍ ແລະກະນາຍພັນເນາະ ທີ່ເພິ່ນແຈ້ງມາວ່າມີການຍິງກັນ ແລະກະການຕາຍເກີດຂຶ້ນ ມີເຈັບອີກ ບາດເຈັບອີກເຖິງ 14 ຄົນ. ນອກຫັ້ນ ທາງຝ່າຍລາວກໍປິດຂ່າວ ບໍ່ເປີດຂ່າວຫຍັງ ນອກຈາກອອກມາເທື່ອດຽວມາວ່າ ອອກຂ່າວມາວ່າ ມີການປະທະກັນກັບພວກຄ້າຢາບ້າເທົ່ານັ້ນເນາະ. ຖືວ່າອັນນີ້ແຫຼະ ຖ້າວ່າມີລາວເຮົາ ມີນັກຂ່າວເອກະຊົນເນາະ ເພິ່ນກໍຊິສາມາດຂຸດຄົ້ນເອົາຄວາມຈິງອອກມາເວົ້າໄດ້ ເຫັນບໍ່ ຢູ່ ໃຫ້ມວນຊົນຮັບຮູ້ໄດ້. ຈັ່ງຊັ້ນວ່າສິ່ງທີ່ເຮົາໄດ້ຮັບຮູ້ຫຼາຍທີ່ສຸດ ກໍແມ່ນຂ່າວພາຍໃນຂອງຄົນພາຍໃນຂອງພວກເຮົາ ແລະກໍນອກນັ້ນກໍແມ່ນຕິດຕາມຢູ່ໃນສະຖານະການຂອງທາງຝັ່ງປະເທດໄທ ທາງຂ່າວໄທ ກໍມີຫຼາຍໆທີ່ວ່າຢູທູບເບີ ແມ່ນແຕ່ອະດີດທະຫານຂອງໄທ ເພິ່ນກໍອອກມາຕອບໂຕ້ ເພາະວ່າມີຄົນລາວບາງກຸ່ມທີ່ເປັນ ອາດຈະເປັນລາວປອມເນາະ ເປັນລາວປອມ ໝາຍເຖິງວ່າຄົນຫວຽດນາມທີ່ຢູ່ໃນລາວ ທີ່ເວົ້າພາສາລາວ ຂຽນພາສາລາວ ຫຼືວ່າເປັນກະບອກສຽງຂອງພວກທະຫານຂອງລາວແດງຫັ້ນນະ ເຫັນບໍ່ ໄປໂຈມຕີທັງລັດຖະບານໄທ ທັງປະເທດໄທເພິ່ນບໍ່ ຈັ່ງຊັ້ນເພິ່ນຈຶ່ງອອກມາຕອບໂຕ້ ແລະກໍເອົາຂໍ້ມູນທັງໝົດນີ້ ອອກມາຊີ້ແຈງໃຫ້ຄົນລາວເຮົາເຂົ້າໃຈນຳກັນ ເພື່ອຢາກສ້າງຄວາມຮັກແພງ ສ້າງຄວາມເຂົ້າໃຈລະຫວ່າງຝ່າຍລາວ ແລະກະຝ່າຍໄທເນາະ. ເພາະວ່າອັນນີ້ມັນເປັນບັນຫາໃຫຍ່ ເລື່ອງໄພຂອງຢາເສບຕິດນີ້ ມັນກາຍເປັນບັນຫາລະດັບຊາດຂຶ້ນໄປ. ຈັ່ງຊັ້ນວ່າ ອັນນີ້ມັນຢ່າງເຖິງຄວາມບົກຜ່ອງຂອງລັດຖະບານລາວ ທີ່ວ່າຜ່ານມາ 50 ປີນະ ຍາຍສາຍສະໝອນ ເຂົາເຈົ້າບໍ່ໄດ້ສ້າງວຽກເຮັດງານທຳໃຫ້ລູກຫຼານເຮົາຢູ່ພາຍໃນປະເທດມີວຽກເຮັດງານທຳ ຫຼືວ່າບໍ່ສາມາດລ້ຽງນາຍໝໍ ນາຍຄູ ຜູ້ທີ່ເປັນຂ້າລາຊະການລັດຫັ້ນນະ ຊັ້ນຜູ້ນ້ອຍຫັ້ນ ແປວ່າບໍ່ສາມາດເຮັດຫຍັງໄດ້ເນາະ ບໍ່ສາມາດກຸ້ມຄອບຄົວໄດ້ ບໍ່ສາມາດກຸ້ມຕົວເອງໄດ້ ມັນຈຶ່ງເກີດໃຫ້ມີບັນຫາແບບນີ້ເກີດຂຶ້ນ. ແຕ່ວ່າບັນຫາທີ່ມັນເກີດຂຶ້ນຢູ່ໃນພູຜາໝົນ ມັນບໍ່ແມ່ນລະດັບຜູ້ນ້ອຍທີ່ວ່າໄປພົວພັນກັບພວກວ້າແດງ. ຜູ້ນ້ອຍນີ້ກໍຄືຍາຍສາຍກ່າວໄປລະ ແລ່ນຕາມຫຼັງຊື່ໆ ນາຍສັ່ງມາກໍຕ້ອງເຮັດ ຖ້າບໍ່ເຮັດກໍຄືຕາຍ ຫຼືວ່າບໍ່ມີກິນເນາະ. ເພື່ອປາກທ້ອງ ເພື່ອຄວາມຢູ່ລອດກໍຈຳເປັນຕ້ອງໄດ້ເຮັດ ແຕ່ວ່າຜົນເສຍຫາຍມັນມາຕົກໃສ່ໃຜ? ມັນມາຕົກໃສ່ລູກຫຼານຂອງປະຊາຊົນ ພໍ່ແມ່ພີ່ນ້ອງປະຊາຊົນຢູ່ພາຍໃນປະເທດ ທີ່ເຂົ້າໄປຮັບໃຊ້ຂ້າລາຊະການທະຫານເນາະ ເປັນທະຫານຊັ້ນຜູ້ນ້ອຍ ແລ້ວກໍກາຍເປັນເຄື່ອງມືໃຫ້ຜູ້ໃຫຍ່ໃຊ້ໄປໃນທິດທາງທີ່ວ່າບໍ່ຖືກຕ້ອງ ເຫັນບໍ່? ແຕ່ວ່າທາງລາວເຂົາກໍເຮັດອຸປະໂລກ ເອິກກະເລີກກັນ ເອິກກະເລີກກັນ ແບບວ່າເພື່ອປິດບັງຄວາມບໍ່ດີຂອງລັດຖະບານລາວຫັ້ນ. ເຂົາກໍວ່າ ໂອ້ ທະຫານພວກນີ້ນີ້ຕາຍເພື່ອປະເທດຊາດ ຕາຍເພື່ອປາບປາມພວກຄ້າຢາເສບຕິດ ແຕ່ວ່າອັນນີ້ມັນກໍໜ້າເສຍດາຍ ແຕ່ວ່າຄວາມຈິງມັນບໍ່ເປັນແນວນັ້ນເນາະ. ມັນຖືກການວ່າ ທະຫານລາວນີ້ມີສ່ວນຮ່ວມໃນການຄ້າຢາເສບຕິດກັບພວກວ້າແດງ ມັນຈຶ່ງເກີດໃຫ້ມີເຫດການແບບນັ້ນ ຍິງກັນເກີດຂຶ້ນຢູ່ໃນພູຜາໝົນຫັ້ນ ຜ່ານມາວັນທີ 3 ທີ 4 ເດືອນແມ່ເນາະ ຂ້າພະເຈົ້າຈື່ບໍ່ຜິດ. ຈັ່ງຊັ້ນແຫຼະ ກໍມີຄລິບ ມີວິດີໂອຫຍັງທີ່ວ່າທັງນັກຂ່າວອັນເອກະຊົນຂອງໄທນີ້ເພິ່ນເອົາອອກມາເນາະ. ເຮົາກໍເຫັນ ແລ້ວກໍຕິດຕາມພາຍໃນ ທາງພາຍໃນເນາະ ກໍສະຫຼຸບມາໃຫ້ຂ້າພະເຈົ້າແບບຊັ້ນເນາະ. ຈັ່ງຊັ້ນວ່າ ເຖິງຈັ່ງໃດແລ້ວກໍຕາມເນາະ ມັນບໍ່ແມ່ນມີມາແຕ່ດຽວນີ້. ຄວາມຈິງແລ້ວຂ້າພະເຈົ້າຮູ້ຂ່າວນີ້ມານີ້ວ່າຢູ່ທາງພາກເໜືອຂອງລາວ ຢູ່ໃນເຂດພູຜາໝົນແຖວນັ້ນ ມັນມີທະຫານລາວໄປຂຸດອຸໂມງ ແລ້ວກໍມີການຜະລິດຢາບ້າອີ່ຫຍັງ. ທະຫານລາວນີ້ກໍເປັນຜູ້ທີ່ວ່າຮັບໃຊ້ຂົນຢາບ້າ ຫຼືວ່າຍາມຮັກສາຄວາມປອດໄພໃຫ້ພວກພໍ່ຄ້າຢາບ້າຢູ່ໃນເຂດສາມຫຼ່ຽມທອງຄຳ ໃນເຂດພູຜາໝົນ ໃນເຂດທາງພາກເໜືອຂອງລາວຫັ້ນ. ແຕ່ດົນແລ້ວ ແຕ່ປີ 2009 ພຸ້ນ ຂ້າພະເຈົ້າຮູ້ເນາະ. ແຕ່ວ່າເຮົາເວົ້າໄປມັນບໍ່ເກີດປະໂຫຍດຫຍັງ ເພາະວ່າບໍ່ມີໃຜເຊື່ອ ເພາະວ່າມັນບໍ່ມີເຫດການເກີດໃຫ້ພໍ່ແມ່ພີ່ນ້ອງປະຊາຊົນເຫັນ. ຈັ່ງຊັ້ນພໍ່ແມ່ພີ່ນ້ອງປະຊາຊົນ ຜູ້ທີ່ຮູ້ທີ່ເຫັນກໍບໍ່ເວົ້າໄດ້ ບໍ່ກ້າເວົ້າໄດ້. ແມ້ແຕ່ທະຫານທີ່ໄປຮ່ວມຢູ່ໃນຂະບວນການນັ້ນ ສົ່ງຂ່າວໃຫ້ເຮົາໄດ້ ແຕ່ກໍບໍ່ກ້າເວົ້າໄດ້ ເຫັນບໍ່? ແຕ່ເຂົາເຈົ້າກໍບໍ່ກ້າເປີດເຜີຍໄດ້. ອັນນີ້ລະ ຊຶ່ງວ່າມັນເປັນຜົນຮ້າຍ ໄພຮ້າຍ ໄພອັນຕະລາຍທີ່ສຸດສຳລັບຢາເສບຕິດເນາະ. ຈັ່ງຊັ້ນກໍຢາກໃຫ້ພວກເຮົາມີສະຕິລະວັງຕົວນຳກັນ ຫາທາງອອກຊ່ວຍກັນວ່າ ຢ່າສູ່ຫຼົງເລ່ກົນ ແລະ ຢ່າສູ່ຕົກໄປຢູ່ ເຂົ້າໄປເສບສູນຢາເສບຕິດເຫຼົ່ານັ້ນເນາະ. ເຮົາກໍປ້ອງກັນກັນຢູ່ໃນຄອບຄົວ ຢູ່ໃນສະຖາບັນໂຮງຮຽນ ໃນສະຖາບັນທະຫານ. ອັນນີ້ກໍພະຍາຍາມຊ່ອຍກັນປົກປັກຮັກສາແຫຼະ ຊ່ອຍຕົນເອງວ່າຊັ້ນຊະ ແນວໃດຊິບໍ່ເປັນເຫຍື່ອຂອງຢາເສບຕິດ. ການເປັນເຫຍື່ອຂອງຢາເສບຕິດນີ້ ມັນກໍເປັນໄພ ອັນຕະລາຍຕໍ່ສຸຂະພາບ ຕໍ່ຊີວິດຂອງໂຕເຍົາວະຊົນ ແລະ ເອງ ແລ້ວກໍຕໍ່ສັງຄົມເນາະ ແລ້ວກໍລາມໄປເຖິງປະເທດຊາດ. ອັນນີ້ຊຶ່ງວ່າຄວາມຜິດທັງໝົດທັງມວນ ມັນຂຶ້ນຢູ່ກັບລັດຖະບານພັກປະຊາຊົນປະຕິວັດລາວ ທີ່ຂາດຄວາມບົກຜ່ອງ ແລະ ໄປຮ່ວມມື ເພື່ອຢາກໃຫ້ມີທະຫານກຸ້ມຢູ່ກຸ້ມກິນ ຈຶ່ງໄປຮ່ວມມືກັບພວກຄ້າຢາເສບຕິດ. ຜົນເສຍຫາຍມັນກໍຕາມມາ ຄືທະຫານຕຳຫຼວດຜູ້ນ້ອຍຕ້ອງເປັນຜູ້ຮັບໂທດກຳອັນນັ້ນແທນ ຮັບເຄາະແທນເນາະ. ອັນນີ້ກໍຂໍສະແດງຄວາມເສຍໃຈໄປເຖິງທະຫານລາວຜູ້ທີ່ບໍ່ໄດ້ຕັ້ງອົກຕັ້ງໃຈໄປຄ້າຢາບ້າ ຫຼື ຮ່ວມມືກັບພວກຄ້າຢາເສບຕິດເນາະ ເພາະວ່າທະຫານລາວກໍບໍ່ໄດ້ໝາຍຄວາມວ່າໝົດທຸກຄົນທີ່ເປັນຄົນບໍ່ດີ ກໍມີຄົນດີ ແລະ ຄົນບໍ່ດີ. ຈັ່ງຊັ້ນເຮົາຈຶ່ງໄດ້ຮູ້ຂ່າວພາຍໃນຂອງເຂົາເຈົ້າ ຍ້ອນມີຈຳນວນຄົນທີ່ດີຢູ່ໃນຫັ້ນ ຕ້ອງການຢາກໃຫ້ເຮົາເປີດເຜີຍ ຕ້ອງການຢາກໃຫ້ເຮົາເວົ້າຂ່າວນີ້ອອກມາ ເພື່ອໃຫ້ຄົນລາວເຮົາຫັ້ນມີສະຕິລະວັງໂຕ ແລະ ມັນໄປຮອດເຖິງຫູພາກລັດໃຫ້ແກ້ໄຂເນາະ. ຈັ່ງຊັ້ນວ່າເລື່ອງການຄ້າຢາເສບຕິດ ມັນບໍ່ໄດ້ພຽງແຕ່ຢູ່ໃນທະຫານເດີ ຕາມທີ່ຂ້າພະເຈົ້າໄດ້ຂ່າວມາທາງພາຍໃນ ມັນບໍ່ພຽງແຕ່ຢູ່ໃນກົມກອງທະຫານເທົ່ານັ້ນ ຍາເອື້ອຍສາຍ ບໍ່ແມ່ນແຕ່ວ່າຕຳຫຼວດຊາຍແດນ ຫຼືວ່າຄົນທີ່ພໍ່ຄ້າຊາວຂາຍທົ່ວໄປເທົ່ານັ້ນເນາະ ມັນທວງໄປເຖິງ ຄືເຮົາຮູ້ກັນຜ່ານມາ ເຫັນບໍ່? ມັນມີພວກທີ່ເປັນແພດເປັນໝໍກໍຄືກັນ ໃຊ້ຢາ ໃຊ້ລົດທີ່ວ່າສະຫະປະຊາຊາດບໍລິຈາກໃຫ້ ເພື່ອໄປເປັນລົດຮັບໃຊ້ຢູ່ໃນໂຮງໝໍ ຫຍັງ ຂົນຢາບ້າຂ້າມປະເທດໄທກໍມີ ເຫັນບໍ່? ຄືຜ່ານມາໃຊ້ລົດບັນທຸກ ຄືລົດແກ່ນ້ຳມັນ ຂົນຂ້າມມາປະເທດໄທ ຈັບໄດ້ ສຸດທ້າຍກໍງຽບໄປ ບໍ່ມີໃຜເວົ້າເຖິງເນາະ. ນອກຈາກນັ້ນ ພວກທີ່ເປັນນັກການທູດລະຫວ່າງປະເທດລາວກັບປະເທດໄທ ພວກນີ້ກໍອີກໜຶ່ງເດີ ພວກທູດລາວ ຄະນະທູດລາວປະຈຳປະເທດໄທນີ້ ພວກນີ້ກໍສ່ວນໜຶ່ງທີ່ເປັນພວກຂົນຢາເສບຕິດເຂົ້າປະເທດໄທ ມີຄ້າຢາບ້າ. ຂ້າພະເຈົ້າມີສຽງ ຂ້າພະເຈົ້າອັດໄວ້ ແຕ່ວ່າເຮົາເປີດເຜີຍບໍ່ໄດ້ ເພາະວ່າອັນນີ້ມັນເປັນເລື່ອງຈິງ ຢາກໃຫ້ພວກທ່ານຕື່ນໂຕ. ຈັ່ງຊັ້ນວ່າສິ່ງທີ່ເຮົາມາເວົ້າ ຢາກໃຫ້ພວກທ່ານຢຸດເຊົາ ເພື່ອອະນາຄົດຂອງລູກຫຼານຂອງເຍົາວະຊົນລາວເຮົາເນາະ. ພວກເຮົາຮູ້ວ່າພວກທ່ານເຮັດຫຍັງ ແຕ່ວ່າມື້ໃດບ້ານເມືອງມີການປ່ຽນແປງ ແນ່ນອນວ່າມັນຕ້ອງມີການຄິດບັນຊີກັບພວກນີ້ເນາະ ຕ້ອງມີການນຳເອົາພວກນີ້ມາລົງໂທດ ຫຼືວ່າປັດຈຸບັນນີ້ສິ່ງທີ່ເຮັດໄດ້ ນອກຈາກພວກທ່ານບໍ່ຢຸດເຊົາແລ້ວ ຖ້າວ່າລັດຖະບານລາວບໍ່ມີການຮ່ວມມືກັບພວກຄ້າຢາແບບຊີ້ເນາະ ໃຫ້ຄວາມສະດວກກັບພວກນີ້ ພວກທ່ານຄວນຈະປາບປາມກັນ ແລະ ຈັບກຸມກັນ ເຫັນບໍ່? ສະໄໝແຕ່ກີ້ ຍາເອື້ອຍສາຍໄດ້ກ່າວວ່າ ທ່ານພົນໂທ ວິໄລ ຫຼ້າຄຳຟອງ ຮູ້ມື້ເຊົ້າຈັບມື້ແລງ ເພິ່ນວ່າເດ້ເນາະ. ອັນນີ້ຄົນລາວໄດ້ຍິນກັນທົ່ວໂລກ ທັງພາຍໃນ ແລະ ກໍຕ່າງປະເທດ. ແຕ່ວ່າເວລາຕໍ່ມາເພິ່ນໄປແກ້ໂຕຢູ່ໃນສະພາໃດ ໂອ້ຍ ຈັບບໍ່ໄດ້ ບໍ່ຮູ້ວ່າຊິໄປລົງໂທດແບບໃດ ເຫັນບໍ່? ຕ້ອງມັນມີຫຼາຍຂັ້ນຕອນ. ອັນນັ້ນຍ້ອນຫຍັງ? ຍ້ອນວ່າມັນເປັນຄົນຂອງພັກລັດ ມີການຂົນຢາບ້າ ມີການຄ້າຂາຍ ມີການຮ່ວມມືຢູ່ໃນຫັ້ນ. ຈັ່ງຊັ້ນເຂົາເຈົ້າຈຶ່ງບໍ່ສາມາດລົງໂທດກັນໄດ້ ບໍ່ສາມາດຈັບກຸມກັນໄດ້. ກໍຄືເຂົາເຈົ້າສົ່ງຂ່າວມາ ຕຳຫຼວດຈັບຢູ່ໜ້າບ້ານ ເອົາເຂົ້າປະຕູທາງໜ້າ ແຕ່ວ່າເອົາອອກທາງຫຼັງບ້ານໄປຂາຍ. ຈັ່ງຊັ້ນຈຶ່ງມັນເກີດໃຫ້ມີຄວາມປັ່ນປ່ວນຂຶ້ນ ມີຄວາມຮຸນແຮງຂຶ້ນ ເຖິງຂັ້ນກັບວ່າ ທະຫານວ້າແດງສົ່ງທະຫານເຂົ້າມາບຸກຍິງຄ້າຍທະຫານລາວຢູ່ໃນພູຜາໝົນຫັ້ນ. ອັນນີ້ແຫຼະຄືຜົນເສຍຫາຍຂອງ ຜົນສະທ້ອນຄວາມເສຍຫາຍຂອງການຄ້າຢາບ້າ. ເຈົ້າເປັນລະດັບປະເທດ ແຕ່ເຈົ້າໄປບໍ່ສາມາດລ້ຽງເກືອທະຫານຂອງເຈົ້າໄດ້, ເຈົ້າກັບປ່ອຍໃຫ້ທະຫານຂອງເຈົ້າໄປມີການພົວພັນກັບພວກຄ້າຢາບ້າ. ອັນນີ້ກໍຝາກໄວ້ກັບພໍ່ແມ່ພີ່ນ້ອງຄົນລາວທົ່ວປະເທດ ແລະກໍນອກປະເທດຄືກັນ ໃຫ້ໄຕ່ຕອງນຳກັນຫາທາງອອກຊ່ອຍກັນເນາະ. ບັນຫານີ້ ຍາເອື້ອຍສາຍຍັງມີຫຍັງເພີ່ມເຕີມບໍ່ເນາະ? ກໍຂໍເຊີນເດີ ຍາເອື້ອຍ. ເຈົ້າ ກະເຕີມຊະໜ້ອຍໜຶ່ງເນາະ ທ່ານສົມເພັດນະ ຂອບໃຈ. ອັນຂ້າພະເຈົ້ານີ້ບໍ່ແມ່ນຄົນບໍ່ມັກສັນຊາດອື່ນເດີ, ໂດຍສະເພາະພວກອັນນ່າ ຕັ້ງຜູ້ດຽວ ຜູ້ດຽວເດີ ຂໍໂທດເດີ. ຜູ້ດຽວ ອັນນ່າ ທ່ານສົມເພັດຜູ້ດຽວ ເພາະວ່າຂ້າພະເຈົ້າອັນນັ້ນ ໂດຍ ຈັບເຈ້ຍຜິດເນາະ. ຂ້າພະເຈົ້າຊິເວົ້າໂຕປະເດັນທີສອງເດີ ທ່ານສົມເພັດເດີ. ເອົາ ຂ້າພະເຈົ້າຊິຕື່ມໃສ່ເນາະ ທ່ານສົມເພັດ ເລື່ອງນີ້ນີ້ເນາະ. ການຄ້າຢາບ້າທີ່ວ່າ ຂ້າພະເຈົ້າຊິເວົ້າໂຕຄລິບທີ່ເພິ່ນເວົ້າອອກມາມື້ກີ້ນີ້ເນາະ. ທີ່ອັນນັ້ນ ຄລິບມື້ກີ້ນີ້ນະ ກະແມ່ນ ຂ້າພະເຈົ້າເຫັນວ່າໂຕນີ້ນີ້ ພວກລັດຖະບານ ພວກພັກປະຊາຊົນປະຕິວັດລາວນີ້ ເ ປັນຕົວການທີ່ຮ່ວມມືກັບພວກຄ້າຢາເສບຕິດເນາະ. ພວກຄ້າຢາເສບຕິດກໍແມ່ນເຈົ້າຈົວກໍແມ່ນໃຜ? ກໍແມ່ນຢູ່ບໍ່ແກ້ວ ກໍແມ່ນຈ້າວເຫວີຍແມ່ນບໍ່ພີ່ນ້ອງ? ແລ້ວຕໍ່ມາພວກຈ້າວເຫວີຍນີ້ລົງຮ່ວມມື ແລ້ວກໍເປັນຮ່ວມມື ແລ້ວກໍສົ່ງເສີມໃນດ້ານເສດຖະກິດ ເງິນລົງທຶນໃຫ້ພວກວ້າແດງ ເຫັນບໍ່ທ່ານສຸເພັດ? ພວກວ້າແດງນີ້ເນາະ ພວກວ້າແດງນີ້ສຳຄັນທີ່ສຸດ ຢາກໃຫ້ພວກພີ່ນ້ອງລາວເຮົາ ທະຫານ ຕຳຫຼວດ ຜູ້ທີ່ຮັກຊາດເນາະ ພວກໃດທີ່ວ່າໄດ້ຫຼົງກົນ ເປັນລູກນ້ອງ ເປັນຫຸ້ນຂອງລັດຖະບານລາວໄປແລ້ວ ກໍເສຍຄົນໄປແລ້ວເນາະ. ບັດນີ້ຂ້າພະເຈົ້າຊິເວົ້າຫາພວກໃດທີ່ວ່າເປັນຕຳຫຼວດທະຫານ ຍັງຮັກຊາດຢູ່ ໃຫ້ພວກທ່ານຈັບຕາດີໆ ວ່າປະເທດລາວເຮົາດຽວນີ້ ມັນກຳລັງຢູ່ໃນຄວາມຄັບຂັນ ເພາະວ່າພວກວ້າແດງນີ້ນະ ກຳລັງຖະຫຼົ່ມເມືອງລາວເນາະ ເພາະວ່າເຂົາຊິເອົາເມືອງລາວນີ້ເປັນທາງຜ່ານ ເຫັນບໍ່? ເລື່ອງຢາເສບຕິດ ທີ່ໄປຫາພະມ້າ ຫຼືວ່າໄປຫາເມືອງໄທເນາະ ແລ້ວກໍມາຫາລາວ. ແມ່ນໃຜເປັນເຈົ້າຈົວ? ກໍແມ່ນທ່ານຈ້າວເຫວີຍ ທ່ານສົມເພັດ. ໂຕນີ້ຂ້າພະເຈົ້າວ່າມັນຄວນໃຫ້ທຸກຄົນ ປະຊາຊົນຄົນລາວໃຫ້ຮູ້ໄວ້ ແລະກໍໃຫ້ປ້ອງກັນຕົວເອງ ແລ້ວກໍພະຍາຍາມບໍ່ໃຫ້ເຊື່ອໝົດທຸກຄົນ. ປັດຈຸບັນນີ້ເດີ ຂະເຈົ້າ ຕາມຂ້າພະເຈົ້າຟັງຄລິບທ່ານສົມເພັດ ຂະເຈົ້າປອມໂຕເດ້ ພວກວ້າແດງນີ້ນະ ພວກໂຈນວ້າແດງນີ້ນະ ພວກນີ້ຄືທ່ານສົມເພັດເວົ້າມື້ກີ້ນີ້ເນາະ ພວກນີ້ຂະເຈົ້າມີໜ້າທີ່ຫຍັງ? ມີໜ້າທີ່ແຕ່ເປັນໂຈນວ່າຊັ້ນຊະ ຄ້າຢາເສບຕິດ ຫຼືວ່າສ້າງແນວບໍ່ດີເນາະ. ພວກນີ້ນີ້ຂະເຈົ້າລາງເທື່ອປອມໂຕມາເປັນລູກນ້ອງຂອງຢູ່ບໍ່ແກ້ວ ຢູ່ສາມຫຼ່ຽມທອງຄຳ ເຫັນບໍ່? ມາເປັນຄົນເຮັດການຢູ່ຫັ້ນ ເປັນຄົນທີ່ວ່າຮັກສາ ເປັນແມ່ນຫຍັງ ເປັນ ໜ່ວຍ security ບໍ່? ຮັກສາຄວາມປອດໄພ ປ້ອງກັນ security ປ້ອງກັນຄວາມປອດໄພໃຫ້ຈ້າວເຫວີຍ ເຫັນບໍ່? ໂຕນີ້ຕ້ອງໃຫ້ພີ່ນ້ອງຮູ້ຈັກໄວ້ວ່າຈ້າວເຫວີຍນີ້ ລາວກໍບໍ່ໄດ້ມີຄວາມສຳຄັນຫຍັງໝົດ ເພາະວ່າຈ້າວເຫວີຍນີ້ເປັນຄົນຕົວຕັ້ງຕົວຕີເນາະ ສຳລັບພາໃຫ້ປະເທດລາວເຮົານີ້ມີບັນຫາຕື່ມຂຶ້ນອີກວ່າຊັ້ນຊະເນາະ. ເທົ່ານັ້ນແຫຼະ ຂ້າພະເຈົ້າກໍຊິເວົ້າເທົ່ານີ້ແຫຼະ ທ່ານສົມເພັດ ກະ ໂດຍ ເວົ້າຕໍ່ ໂດຍ ໂດຍ ຂອບໃຈຍາຍສາຍສະໝອນເນາະ ກໍແມ່ນລະ ເພາະວ່າມາເຟຍເຂົາເຈົ້າກໍຕ້ອງມີການຮ່ວມມືກັນຢູ່ແລ້ວເນາະ. ການທີ່ວ່າຈ້າວເຫວີຍຊິເຂົ້າມາມີອຳນາດຢູ່ໃນ ສປປ ລາວ ກໍແມ່ນພາກລັດເປັນຄົນທີ່ວ່າເອົາເຂົາເຈົ້າເຂົ້າມາ. ຄັນເຂົ້າມາແລ້ວ ຜູ້ກ່ຽວກໍຕ້ອງການມີຄວາມປອດໄພ ບໍ່ແມ່ນວ່າເຂົາຊິເຊື່ອໃຈທາງລັດຖະບານລາວນີ້ທັງເບິດ. ຈັ່ງຊັ້ນ ຈ້າວເຫວີຍຈຶ່ງມີການພົວພັນກັບພວກກຸ່ມຄ້າຢາວ້າແດງນີ້ ເອົາເຂົ້າມາໃນຮູບແບບຂອງຄົນງານບໍ ຮູບແບບຂອງຄົນມາທຳງານຮັກສາຄວາມປອດໄພບໍ ສິ່ງທຸກຢ່າງເນາະ. ຈັ່ງຊັ້ນ ເປັນຜູ້ທີ່ໃຫ້ຄວາມສະດວກເຂົາຢູ່ເບື້ອງຫຼັງ ມັນກໍເລີຍເກີດໃຫ້ວ່າມີບັນຫາຂຶ້ນຢູ່ໃນແຜ່ນດິນລາວຂອງພວກເຮົາ. ອັນນີ້ໃຫ້ພໍ່ແມ່ພີ່ນ້ອງຄົນລາວເຮົາ ໃຫ້ລູກຫຼານຄົນລາວເຮົາເນາະ ຫຼືວ່າໜ່ວຍງານກອງກຳລັງຮັກສາຄວາມປອດໄພ ໂດຍສະເພາະກັບທະຫານຊາຍແດນຕ່າງໆເນາະ ແລະ ກິດຈະກຳທຸລະກິດສີເທົາໃນແຂວງບໍ່ແກ້ວ. ເຈົ້າເຫວີຍ ไม่เพียงแค่เป็นนักธุรกิจที่ประสບความสำเร็จในเชิงเศรษฐกิจเท่านั้น แต่ยังมีความสัมพันธ์กับกลุ่มอำนาจที่สูงขึ้นในลาว ซึ่งช่วยให้เขามีความสามารถในการควบคุมกิจกรรมทางเศรษฐกิจที่อยู่ในมือ รวมถึงการครอบงำพื้นที่ที่มีผลกระทบทั้งในเชิงเศรษฐกิจและสังคม เพื่อปกป้องผลประโยชน์ของตนเอง และรักษาการควบคุมในธุรกิจสีเทา และกิจกรรมผิดกฎหมายในพื้นที่ เจ้าเหวยได้สร้างความสัมพันธ์กับกลุ่มว้าแดง และจัดตั้งเครือข่ายที่มีทั้งการใช้กำลังทหาร และการมีอำนาจต่อรองกับเจ้าหน้าที่รัฐท้องถิ่น เพื่อที่จะรักษาความมั่นคงในพื้นที่ธุรกิจของเขา การจัดตั้งพันธมิตรนี้มีผลโดยตรงต่อการกระจายอำนาจในพื้นที่ ซึ่งการคุกคามต่อผลประโยชน์ของทั้งสองฝ่าย สามารถนำไปสู่การใช้กำลังทหารและการควบคุมพื้นที่ในทางการทหาร การควบคุมพื้นที่ในแขวงบ่อแก้ว ไม่ได้จำกัดอยู่แค่ธุรกิจคาสิโนหรือการทุจริตทางการค้าเท่านั้น แต่ยังขยายไปถึงการสร้างเครือข่ายอิทธิพลในท้องถิ่น ຊຶ່ງມີການໃຊ້ກອງກຳລັງທະຫານໃນການຄວບຄຸມກິດຈະການຜິດກົດໝາຍ, ທັງໃນຮູບແບບຂອງການຄ້າຢາເສບຕິດ, ການຄ້າມະນຸດ ແລະ ການຫຼີກລ່ຽງພາສີ. ດ້ວຍວິທີການເຫຼົ່ານີ້, ກຸ່ມວ້າແດງສາມາດສ້າງອຳນາດການຕໍ່ລອງກັບເຈົ້າໜ້າທີ່ລັດທ້ອງຖິ່ນໄດ້, ໂດຍສະເພາະໃນກະບວນການຕວດສອບ ແລະ ການເກັບພາສີທີ່ມັກຖືກບິດເບືອນ ແລະ ແກ້ໄຂເພື່ອຮອງຮັບຜົນປະໂຫຍດຂອງກຸ່ມທຸລະກິດສີເທົາ. ກຸ່ມວ້າແດງຍັງມີການຂະຫຍາຍອິດທິພົນຕໍ່ຊຸມຊົນທ້ອງຖິ່ນ ດ້ວຍການລົງທຶນໃນທຸລະກິດ ແລະ ການສະໜັບສະໜູນໂຄງການທາງເສດຖະກິດທີ່ມີອິດທິພົນໃນລະດັບທ້ອງຖິ່ນ ເພື່ອໃຫ້ຜູ້ຄົນໃນພື້ນທີ່ເພິ່ງພາ ແລະ ເພິ່ງພາຄວາມຊ່ວຍເຫຼືອຈາກພວກເຂົາໃນດ້ານຕ່າງໆ, ໄມ່ວ່າຈະເປັນການຈ້າງງານ ຫຼື ການໃຫ້ຄວາມຊ່ວຍເຫຼືອທາງສັງຄົມ ແລະ ການເງິນ. ທຳໃຫ້ວ້າແດງສາມາດສ້າງຖານກຳລັງ ແລະ ເຄືອຂ່າຍທີ່ໝັ້ນຄົງໃນໄລຍະຍາວໃນແຂວງບໍ່ແກ້ວ, ຊຶ່ງຊ່ວຍເພີ່ມພູນອຳນາດ ແລະ ອິດທິພົນຂອງພວກເຂົາໃນພື້ນທີ່. ດ້ວຍການແຝງຕົວໃນກິດຈະກຳຕ່າງໆຢ່າງມີກົນລະຍຸດ ແລະ ລະມັດລະວັງ, ກຸ່ມວ້າແດງສາມາດສ້າງອິດທິພົນທາງເສດຖະກິດ ແລະ ການເມືອງໃນລາວໄດ້ຢ່າງລຶກຊຶ້ງ, ທັງຍັງມີຄວາມສຳພັນທີ່ຊັບຊ້ອນກັບກຸ່ມຜູ້ມີອຳນາດທາງການທະຫານ ແລະ ການເມືອງໃນປະເທດລາວ, ທຳໃຫ້ການຂະຫຍາຍອິດທິພົນໃນແຂວງບໍ່ແກ້ວ ກາຍເປັນເລື່ອງທີ່ຍາກທີ່ຈະຄວບຄຸມ ແລະ ຕາມຈັບໄດ້ໃນໄລຍະຍາວ. ການແຝງຕົວເປັນແຮງງານຕ່າງດ້າວ. ກຸ່ມວ້າແດງມີການແຝງຕົວເຂົ້າມາໃນລາວ ໂດຍການປອມຕົວເປັນແຮງງານຈາກມຽນມາ, ມີການສັບປ່ຽນກຳລັງທະຫານທຸກ 6 ເດືອນ, ໂດຍມີຈຳນວນທະຫານວ້າແດງກວ່າ 5,000 ຄົນທີ່ເຂົ້າມາໝູນວຽນໃນແຂວງບໍ່ແກ້ວ, ຊຶ່ງສ່ວນໜຶ່ງໄດ້ແຝງຕົວເປັນຍາມຮັກສາຄວາມປອດໄພ ແລະ ຣປພ ໃນທຸລະກິດຂອງເຈົ້າເຫວີຍ. ໂດຍມີການຝຶກຝົນການຕໍ່ສູ້ ແລະ ຍຸດທະວິທີທາງທະຫານ ເພື່ອຕຽມພ້ອມຮັບມືກັບສະຖານະການສຸກເສີນ. ການແຝງຕົວໃນຮູບແບບນີ້ທຳໃຫ້ວ້າແດງສາມາດຫຼີກລ່ຽງການຕວດສອບຈາກເຈົ້າໜ້າທີ່ ແລະ ສ້າງເຄືອຂ່າຍສາຍຂ່າວໃນພື້ນທີ່ໄດ້ຢ່າງແນບນຽນ. ການຂະຫຍາຍອິດທິພົນໃນວົງການຄ້າຢາເສບຕິດ. ເມື່ອກອງກຳລັງວ້າແດງເຂົ້າມາໃນລາວ, ພວກເຂົາໄດ້ເລີ່ມຂະຫຍາຍເຄືອຂ່າຍການຄ້າຢາເສບຕິດຢ່າງເປັນລະບົບ, ໂດຍມີການໃຊ້ຖະໜົນສາຍ 13 ເໜືອ ແລະ 13 ໃຕ້ ເປັນເສັ້ນທາງຫຼັກໃນການຂົນສົ່ງຢາເສບຕິດ. ຊຶ່ງເສັ້ນທາງນີ້ເຊື່ອມຕໍ່ໄປຍັງແຂວງສະຫວັນນະເຂດ ແລະ ເມືອງສອງຄອນ, ກ່ອນທີ່ຈະຂ້າມແມ່ນ້ຳໂຂງໄປຍັງຝັ່ງປະເທດໄທ. ເສັ້ນທາງນີ້ໄມ່ພຽງແຕ່ເປັນເສັ້ນທາງລຳລຽງຢາເສບຕິດ, ແຕ່ຍັງໃຊ້ເປັນເສັ້ນທາງຂົນສົ່ງອາວຸດ ແລະ ເງິນທີ່ໄດ້ຈາກການຄ້າຜິດກົດໝາຍ. ທຳໃຫ້ວ້າແດງສາມາດສ້າງອານາຈັກທາງການຄ້າໃນພື້ນທີ່ນີ້ໄດ້ຢ່າງກວ້າງຂວາງ. ການຮ່ວມມື ແລະ ຄວາມຂັດແຍ້ງລະຫວ່າງທະຫານລາວກັບວ້າແດງ. ການຂະຫຍາຍອິດທິພົນຂອງວ້າແດງໃນແຂວງບໍ່ແກ້ວ ໄມ່ໄດ້ເກີດຂຶ້ນພຽງແຄ່ການສ້າງພັນທະມິດກັບເຈົ້າໜ້າທີ່ທະຫານ ແລະ ຕຳຫຼວດລາວບາງສ່ວນເທົ່ານັ້ນ, ແຕ່ຍັງເປັນການແຊກຊຶມ ແລະ ແຝງຕົວເຂົ້າມາໃນ ໂອເຄ ຂອບໃຈຫຼາຍໆ ທາງທ່ານເຕັກນິກສຽງເພິ່ນເນາະ. ຈັ່ງຊັ້ນແຫຼະ ພໍ່ແມ່ພີ່ນ້ອງ, ເປັນຫຍັງພວກເຮົາຈຶ່ງໄດ້ຍົກບັນຫານີ້ຂຶ້ນມາເວົ້າ? ເພາະວ່າທາງພາຍໃນເນາະ ສາຍຂອງພວກເຮົາເພິ່ນກໍໄດ້ເນັ້ນໜັກມາ ຄືຂ້າພະເຈົ້າໄດ້ກ່າວໄປເບື້ອງຕົ້ນນັ້ນວ່າ ໃຫ້ພວກເຮົາຍົກບັນຫານີ້ຂຶ້ນມາເວົ້າ, ເພາະວ່າຈາກບັນຫາຂອງປະຊາຊົນ ເຍົາວະຊົນທົ່ວໄປເນາະ ແຕ່ປະຖົມຈົນຮອດມັດທະຍົມ ຫຼືວ່າຄົນກາງຄົນແລ້ວທີ່ເຮັດລາເຮັດການແລ້ວນີ້ ກໍໄປມົ້ວສຸມຢູ່ໃນຢາເສບຕິດນີ້ຫຼາຍຂຶ້ນ ແລ້ວມັນກໍພົວພັນໄປເຖິງລະດັບປະເທດ. ອັນນີ້ແຫຼະ ພວກເຮົາຈຶ່ງໄດ້ຍົກຂຶ້ນມາເວົ້າຢູ່ໃນລາຍການຄະນະສຽງປະຊາທິປະໄຕລາວຂອງພວກເຮົາໃນມື້ນີ້ເນາະ ເນາະ. ຈັ່ງຊັ້ນວ່າມາຮອດນີ້ເນາະ ຂ້າພະເຈົ້າກໍຊິຂໍເລື່ອນກ້າວໄປຢູ່ໃນຫົວຂໍ້ທີສອງ ທີ່ພວກເຮົາໄດ້ກະກຽມກັນມາໃນມື້ນີ້ ຄືວ່າ ລັດຖະບານຮຸ່ນຂອງຮ່າໂນ້ຍໃນ ສປປ ລາວ. ເປັນຫຍັງພວກຂ້າພະເຈົ້າຈຶ່ງໃສ່ຫົວຂໍ້ວ່າລັດຖະບານຮຸ່ນຂອງຮ່າໂນ້ຍຢູ່ໃນ ສປປ ລາວ? ເພາະວ່າຕັ້ງແຕ່ປີ 1975 ມາເຖິງປັດຈຸບັນ ປະເທດລາວເຮົາ ຄືພວກທ່ານຮັບຮູ້ນຳກັນວ່າ ບໍ່ມີການພັດທະນາໃດໆເລີຍ ທີ່ວ່າຈະເຮັດໃຫ້ພົນລະເມືອງລາວນັ້ນ ມີການຢູ່ດີກິນດີເນາະ ມີຄວາມສຸກ ມີການດຳລົງຊີວິດແບບຖາວອນໄດ້. ຈັ່ງຊັ້ນວ່າທຸກສິ່ງທຸກຢ່າງກໍຕ້ອງຢູ່ດ້ວຍຄວາມລຳບາກ ເພາະວ່າທາງພາກລັດນີ້ ຄົນທີ່ເປັນລັດຖະບານນີ້ບໍ່ແມ່ນລັດຖະບານຂອງລາວ ເປັນລັດຖະບານຮັບໃຊ້ແຜນການຂອງຮ່າໂນ້ຍ. ຈຶ່ງຊັ້ນວ່າອັນໃດທີ່ວ່າເປັນຜົນປະໂຫຍດຂອງຄົນລາວ ຈຶ່ງຖືກຕັດລອນເນາະ ຈຶ່ງຖືກຕັດອອກໄປ ຈຶ່ງຖືກກົດຂີ່ຂົ່ມເຫງ ຖືກບັງຄັບອອກໄປ ຢ່າງທີ່ພວກທ່ານຈະໄດ້ເຫັນຢູ່ໃນຄລິບວິດີໂອ ຫຼືວ່າເປັນຄລິບຕ່າງໆ ທີ່ພົນລະເມືອງລາວໄດ້ອັດຄລິບ ອັດ ສຽງເນາະ ສົ່ງອອກມາຢູ່ໃນທັງຂ່າວທາງສັງຄົມອອນລາຍຫຍັງຕ່າງໆ ພວກທ່ານກໍຊິເຫັນວ່າ ມັນມີການຍຶດດິນດອນຕອນຫຍ້າຂອງປະຊາຊົນ. ສ່ວນໜຶ່ງກໍເປັນຄົນຈີນທີ່ພາກລັດເອົາເຂົ້າມາຫັ້ນ ໄປຍາດແຍ່ງເອົາດິນດອນຂອງປະຊາຊົນ ບ່ອນທີ່ປະຊາຊົນໄດ້ຖາກຖາງ ປູກຝັງແລ້ວເນາະ ເປັນສວນມັນ ສວນໄຮ່ເຂົ້າໂພດ ສວນໝາກແໜ່ງກາເຟຫຍັງກໍຕາມ ມັນກໍຖືກທາງພວກຄົນຈີນແດງທີ່ພາກລັດເອົາເຂົ້າມານີ້ໄປຍາດແຍ່ງເອົາ ເຫັນບໍ່? ຈັ່ງຊັ້ນ ເລື່ອງການໄປຍາດແຍ່ງເອົາດິນຂອງພົນລະເມືອງ ເອົາຮົ້ວສວນຂອງປະຊາຊົນໄປເປັນຂອງພວກນາຍທຶນນີ້ນະ ມັນຈຶ່ງບໍ່ມີລັດຖະບານ ຫຼືວ່າບໍ່ມີໜ່ວຍງານຂອງລັດຖະບານ ຫຼືບໍ່ມີພໍ່ບ້ານຕາແສງໃດໆ ທີ່ເຂົ້າໄປຫ້າມປາມ ຫຼືປາບປາມ ຫຼືວ່າໃຫ້ຄວາມຊ່ວຍເຫຼືອກັບປະຊາຊົນ ຜູ້ທີ່ກຳລັງຕໍ່ສູ້ກັບພວກນາຍທຶນດ້ວຍຕົວເອງ. ອັນນັ້ນຊຶ່ງວ່າພວກເຮົາເຫັນໄດ້ຊັດເຈນແນວນັ້ນ. ແລ້ວແມ້ແຕ່ຢູ່ໃນສະພາເອງກໍຍັງຮັບຮູ້ເນາະ ຍັງຮັບຮູ້ ຍັງເວົ້າກັນ ຄືພໍ່ບ້ານຕາແສງບາງໝູ່ບ້ານກໍບໍ່ໄດ້ເປັນ ເວົ້າພາສາລາວກໍບໍ່ໄດ້. ອັນນີ້ພວກເຮົາກໍໄດ້ຍິນກັນມາຫຼາຍປີແລ້ວ ເວົ້າກັນມາເລື້ອຍໆ. ແຕ່ເປັນຫຍັງເຮົາຈຶ່ງຕ້ອງເວົ້າແລ້ວເວົ້າອີກ? ກໍເພາະວ່າມັນມີເຫດການເກີດຂຶ້ນ ແຕ່ມັນບໍ່ມີຫຍັງປ່ຽນແປງ. ຈັ່ງຊັ້ນເຮົາຢາກໃຫ້ ທີ່ນຳມາເວົ້າກໍຢາກໃຫ້ພໍ່ແມ່ພີ່ນ້ອງລາວເຮົາຢູ່ພາຍໃນປະເທດເຂົ້າໃຈວ່າລັດຖະບານຂອງທອງລຸນ ສີສຸລິດ ຫຼືວ່າສອນໄຊ ສີພັນດອນ ອັນນັ້ນມັນເປັນ ພວກນີ້ແມ່ນຫຸ່ນຮັບໃຊ້ຂອງຮ່າໂນ້ຍ ເປັນລັດຖະບານຫຸ່ນທີ່ຮ່າໂນ້ຍຕັ້ງຂຶ້ນມາ. ຖ້າພວກທ່ານໄປເຫັນຄລິບທີ່ສອນໄຊ ສີພັນດອນໃຫ້ສຳພາດ ຕັ້ງແຕ່ອາຍຸນ້ອຍໆ ເຂົາກໍໄປຮຽນຢູ່ປະເທດຈີນພຸ້ນ ຮຽນເອົາລັດທິຢູ່ປະເທດຈີນພຸ້ນ ໃນລັດທິຂອງຄອມມູນິດເຂົາຫັ້ນ ຜະເດັດການ ກ່ອນເຂົາຊິຈະເຂົ້າມາຢູ່ໃນປະເທດລາວ ແລ້ວກໍເລື່ອນຂັ້ນຂຶ້ນມາເປັນນາຍົກຂອງລາວ. ສະຫາຍທອງລຸນ ສີສຸລິດ ກໍເຊັ່ນດຽວກັນ ເຫັນບໍ່? ໄປຮຽນຢູ່ປະເທດຈີນພຸ້ນ ແຕ່ນ້ອຍໆພຸ້ນ ແລ້ວເຂົາກໍສົ່ງໄປລ້າງສະໝອງພວກນີ້ແລ້ວ ເຂົາຈຶ່ງເອົາກັບຂຶ້ນມາເປັນ ເຂົ້າມາຢູ່ໃນລາວ ມາເປັນລັດຖະບານຫຸ່ນຮັບໃຊ້ເຂົາ. ຈັ່ງຊັ້ນວ່າ ນາຍທຶນຈີນແດງເນາະ ນາຍທຶນແກ້ວແດງ ຢາກໄດ້ບໍ່ແຮ່ ຢາກໄດ້ປ່າໄມ້ ຢາກໄດ້ດິນດອນຕອນຫຍ້າຂອງປະຊາຊົນຢູ່ບ່ອນໃດ ແມ່ນເຂົາໄປຊີ້ມືເອົາ ແລ້ວຄົນພວກນີ້ຈະບໍ່ເຮັດຫຍັງໄດ້ທັງນັ້ນ ນອກຈາກລົງລາຍເຊັນໃຫ້ເຂົາ ອະນຸຍາດໃຫ້ເຂົາຮັບເອົາ ອັນນ່າ ເປັນເຈົ້າຂອງທີ່ດິນເນາະ ເປັນເຈົ້າຂອງທີ່ດິນ ວ່າຍຶດເອົາດິນດອນຕອນຫຍ້າຂອງປະຊາຊົນ. ແຕ່ວ່າການທີ່ວ່າເພິ່ນໄປຍຶດດິນດອນຕອນຫຍ້າຂອງປະຊາຊົນ ທີ່ປະຊາຊົນໄດ້ຖາກຖາງເຮັດຮົ້ວເຮັດສວນມາແລ້ວ ມັນສຳບາຍເດ້ເນາະ ເພາະເພິ່ນຈະບໍ່ໄດ້ຖາກຖາງຍາກເນາະ ແລ້ວກໍເຂດດິນທີ່ວ່າປະຊາຊົນໄດ້ເຮັດຮົ້ວເຮັດສວນແລ້ວ ມັນກໍບໍ່ມີອັນຕະລາຍຫຍັງ ເຫັນບໍ່? ຈັ່ງຊັ້ນ ອັນນີ້ມັນເປັນຜົນສະທ້ອນເຖິງການທີ່ວ່າ ສປປ ລາວນີ້ ບໍ່ມີແຕ່ລັດຖະບານຫຸ່ນ ບໍ່ມີລັດຖະບານທີ່ເປັນຄົນລາວ ແລະ ເປັນເອກະລາດ ເປັນລັດຖະບານຂອງຄົນລາວແທ້ໆຫັ້ນ ມັນບໍ່ມີ. ມັນຈຶ່ງພາໃຫ້ເກີດເຫດການແບບນັ້ນເກີດຂຶ້ນ. ອັນນີ້ຈັ່ງແຈ້ງມາໃຫ້ພໍ່ແມ່ພີ່ນ້ອງລາວເຮົາເຂົ້າໃຈອີກເທື່ອໜຶ່ງ, ມວນຊົນ, ນັກຮຽນ, ນັກສຶກສາເນາະ, ທະຫານ, ຕຳຫຼວດເນາະ, ນາຍໝໍ, ນາຍຄູ, ຜູ້ທີ່ວ່າເປັນຄູອາສາບໍ, ເປັນແພດອາສາບໍເນາະ, ໃຫ້ເຂົ້າໃຈຕື່ມ ແລ້ວໃຫ້ຫາທາງປ້ອງກັນຮ່ວມກັນເນາະ. ອັນນີ້ຈຶ່ງວ່າຂ້າພະເຈົ້ານຳມາສະເໜີຕໍ່ພໍ່ແມ່ພີ່ນ້ອງມວນຊົນລາວເຮົາຢູ່ພາຍໃນ ແລະ ກະຕ່າງປະເທດ ໃຫ້ເຮົາມີຄວາມຕື່ນໂຕເຂົ້າໄປຫຼາຍອີກ. ພວກທ່ານອາດຈະຮູ້ຫຼາຍກ່ອນຂ້າພະເຈົ້າ ເພາະວ່າພວກທ່ານເປັນຄົນທີ່ຢູ່ກັບເຫດການ ຢູ່ກັບກອງໄຟທີ່ໄໝ້ກັນຢູ່ພາຍໃນປະເທດນັ້ນເນາະ. ແຕ່ວ່າຍ້ອນຍັງຫາທາງອອກບໍ່ໄດ້ໃນການຮຽກຮ້ອງເອົາສິດທິເສລີພາບຂອງຕົວເອງ, ຍັງຖືກຄອບງຳກັບລັດຖະບານພັກໂທນພັກດຽວນີ້ຢູ່. ມັນຈຶ່ງເຮັດໃຫ້ສະພາບການອັນນີ້ມີຕໍ່ເນື່ອງກັນມາຈົນເຖິງປັດຈຸບັນນີ້ເນາະ. ຈັ່ງຊັ້ນເຮົາມີຄລິບສອງຄລິບເນາະ ທີ່ພວກເຮົາໄດ້ຕຽມມາກັບທາງເຕັກນິກສຽງເພິ່ນ ທີ່ກ່ຽວກັບຄົນຫວຽດນາມທີ່ຢູ່ໃນລາວເນາະ ທີ່ເຂົາແອບແຝງຢູ່ໃນລາວ. ນອກຈາກທອງລຸນ ສີສຸລິດ ສອນໄຊ ສີພັນດອນ ທີ່ເປັນລູກແລ່ງຕີນມືຂອງພວກນາຍທຶນຈີນແດງ ຫຼືວ່າຂອງພັກຄອມມູນິດຈີນແດງ ຂອງພັກຄອມມູນິດຮ່າໂນ້ຍແລ້ວ ທີ່ເຂົາໄປຮຽນໄປສິດສອນໄປລ້າງສະໝອງກັນມາແຕ່ພຸ້ນແລ້ວ ມາບັງຄັບຄົນລາວແລ້ວ. ນອກນັ້ນຍັງແຕ່ລະປີອີກເດີ ພໍ່ແມ່ພີ່ນ້ອງ ພວກທ່ານກໍຮູ້ດີວ່າແຕ່ລະປີເຂົາຊິສົ່ງໄປຮຽນຢູ່ຫວຽດນາມ, ຮຽນຢູ່ຈີນ. ອັນນີ້ກໍແມ່ນເອົາໄປລ້າງສະໝອງທັງໝົດ ແລ້ວກັບມາຮັບໃຊ້ແຜນການຂອງເຂົາ, ກືນກິນປະເທດລາວນີ້, ກືນກິນຄົນລາວເນາະ, ລົບລ້າງຄົນລາວ, ພະຍາຍາມ ບີບຮັດໃຫ້ຄົນລາວນີ້ຢູ່ພາຍໃນປະເທດຂອງຕົວເອງບໍ່ໄດ້ ແລ້ວກໍໜີໄປຂາຍແຮງງານຢູ່ຕ່າງປະເທດ. ອັນນີ້ຊຶ່ງວ່າທັງໝົດທັງມວນມັນຢູ່ໃນແຜນການຂອງເຂົາ ທີ່ເຂົາຕ້ອງການເອົາພື້ນແຜ່ນດິນຂອງຄົນລາວ. ຈັ່ງຊັ້ນ ຂ້າພະເຈົ້າຢາກໃຫ້ຄົນລາວເຮົາ ທັງພາຍໃນ ແລະ ຕ່າງປະເທດ ມີຄວາມຕື່ນໂຕກັນເນາະ ແລ້ວອອກມາຊ່ອຍກັນປົກປ້ອງພື້ນແຜ່ນດິນຕອນສຸດທ້າຍຂອງຄົນລາວເຮົານີ້ ທີ່ປູ່ຍ່າຕາຍາຍຂອງພວກເຮົາໄດ້ປົກປັກຮັກສາມາຕັ້ງແຕ່ສະໄໝເຈົ້າຟ້າງຸ່ມມະຫາລາດເນາະ ແລ້ວກ່ອນໜ້າຫັ້ນນີ້. ຈັ່ງໃດແລ້ວກໍຕາມ ເຮົາມີຄລິບເນາະ ຢາກໃຫ້ທາງເຕັກນິກສຽງເພິ່ນເປີດຄລິບຂຶ້ນມາເນາະ ໃຫ້ພໍ່ແມ່ພີ່ນ້ອງເຮົາໄດ້ຟັງ. ອັນນີ້ມີຄລິບໜຶ່ງ ເອົາຟັງນຳກັນເນາະ. Cho đời bóng đất nước hình như bóng dáng. Giữ con gọi là thì mất nước để cho đi. Có thể nói là hơn 40 năm tôi mới gặp lại gia đình, đặc biệt là gặp lại mẹ tôi. Tôi rất xúc động, coi như là tôi quay lại quê hương của tôi. Và đặc biệt là năm nay mẹ tròn 80 tuổi, tôi với gia đình sang đây để chúc mừng tuổi thọ của mẹ. Mẹ sống lâu, sống trăm năm nha mẹ nhé. Cái thôi thúc cho tôi tìm lại người mẹ. Cái thứ nhất có thể nói là riêng tôi đấy, nếu mà được biết ai, được ai chăm sóc thì không bao giờ quên. Cái thứ hai, mặc dù đã vượt qua nhiều khó khăn trên chặng đường hơn 40 năm, mà tiếng nói, tiếng dạy của mẹ không bao giờ tôi quên. Tôi quay lại muốn nghe tiếng nói của mẹ. Mẹ nói riêng với tôi là: "Con ơi, bây giờ con đang nhỏ, con về đây để học tập. Con chăm chỉ học tập nhá. Sau này con về, con lớn, con khôn, con trở thành cán bộ tốt của nước Lào." Mẹ nói như thế. Cái câu này ໂດຍ ໄດ້ເລີຍເນາະ ທາງເຕັກນິກສຽງ. ອັນນີ້ລະມັນເປັນຫຼັກຖານເນາະ. ເຮົາຢຸດຄລິບນີ້ ແລ້ວເຮົາຊິມາລົມກັນວ່າ ອັນນີ້ແຫຼະມັນ ຂອບໃຈທາງເຕັກນິກສຽງເພິ່ນເນາະ. ເຫັນບໍ່ພໍ່ແມ່ພີ່ນ້ອງ? ອັນນີ້ລະມັນເປັນຫຼັກຖານຢັ້ງຢືນວ່າ ລາວເຮົາຫັ້ນ ມັນຖືກກືນກິນຈາກຫວຽດນາມໂດຍທີ່ບໍ່ຮູ້ສຶກໂຕ. ຖືກກືນຈາກຫວຽດນາມໂດຍທີ່ບໍ່ຮູ້ສຶກໂຕ ຍ້ອນຫຍັງ? ກໍຄືພວກທ່ານເຫັນໃນຄລິບນີ້ ທະຫານແມ່ນທະຫານຫວຽດນາມທີ່ເຂົາເຂົ້າມາປະຈຳການຢູ່ໃນລາວ. ແລ້ວນອກຈາກທະຫານແລ້ວ ຄືພວກຂ້າພະເຈົ້າເຄີຍນຳສະເໜີຜ່ານມາ ຈາກທາງພາຍໃນສົ່ງຂ່າວໃຫ້ພວກເຮົາຮູ້ເນາະ, 70 ພວກຊ່າງຢູ່ໃນສະພາກໍແມ່ນຄົນຫວຽດນາມ ເປັນ ສສ ຢູ່ໃນສະພາ ເປັນ ສສ ຢູ່ໃນສະພາ. ຈັ່ງຊັ້ນວ່າການບໍລິຫານເລື່ອງຄວາມສະຫງົບ, ເລື່ອງເສດຖະກິດ, ທຸກສິ່ງທຸກຢ່າງ, ເລື່ອງຄົນທີ່ຈະມາເປັນຜູ້ນຳ, ເປັນປະທານປະເທດ, ເປັນມິນິສ ຫຼືວ່າເປັນຄົນທີ່ຫົວໜ້າກະຊວງນັ້ນກະຊວງນີ້, ມັນແມ່ນຫວຽດນາມເປັນຜູ້ເລືອກເຂົາຂຶ້ນມາ, ຫວຽດນາມເປັນຜູ້ບົ່ງໂຕເອົາ. ຈັ່ງຊັ້ນວ່າ ພວກເຮົາຈຶ່ງເວົ້າ ຈຶ່ງນຳສະເໜີວ່າ ຢູ່ໃນລາວຫັ້ນມັນບໍ່ມີລັດຖະບານເປັນຂອງຄົນລາວ, ມັນມີແຕ່ລັດຖະບານອັນແອບແຝງ, ມີແຕ່ລັດຖະບານຮຸ່ນ ທີ່ເປັນລັດຖະບານຮຸ່ນໃຫ້ຮ່າໂນ້ຍເນາະ, ຄືສະຫາຍ ທອງລຸນ ສີສຸລິດ ບໍ ທ່ານ ສອນໄຊ ສີພັນດອນເນາະ. ອັນນີ້ສິ່ງທີ່ວ່າພວກເຮົາຍົກຂຶ້ນມາເວົ້າ, ຢາກໃຫ້ພໍ່ແມ່ພີ່ນ້ອງລາວເຮົານັ້ນມີສະຕິ ແລະ ມີຄວາມຮັກຊາດ ແລ້ວມາຊ່ອຍກັນແກ້ໄຂບັນຫາໂຕນີ້ເນາະ, ເພື່ອວ່າບໍ່ໃຫ້ຫວຽດນາມນີ້ມາກືນກິນລາວເຮົາເນາະ. ໂດຍທີ່ວ່າໃນອະນາຄົດຄົນລາວເຮົາຈະບໍ່ມີແຜ່ນດິນຢູ່ເນາະ. ຂ້າພະເຈົ້າໄດ້ຮັບສາຍຈາກພາຍໃນ ເຫັນບໍ່? ເຂົາເຈົ້າມີຄວາມວິຕົກກັງວົນວ່າອະນາຄົດຂ້າງໜ້າ ປະເທດລາວເຮົາຊິບໍ່ມີແຜ່ນດິນຢູ່, ຄົນລາວເຮົາຊິກາຍເປັນເຜົ່າບໍລິເຊນຢູ່ໃນອົດສະຕາລີ ແບບດຽວກັບເຜົ່າພື້ນເມືອງຢູ່ໃນປະເທດອົດສະຕາລີ ທີ່ຖືກພວກຜິວຂາວໄປຍຶດເອົາແລ້ວ. ເຜົ່າບໍລິເຊນກໍກາຍເປັນຄົນຕິດເຫຼົ້າເມົາຢາເນາະ, ເປັນຄົນເຜົ່ານ້ອຍຢູ່ໃນປະເທດອົດສະຕາລີ ກໍແບບດຽວກັບຄົນລາວເຮົາໃນປັດຈຸບັນນີ້ ທີ່ຂ້າພະເຈົ້າສັງເກດເຫັນວ່າ ຄົນລາວເຮົາບໍ່ໄດ້ສົນໃຈກັບວຽກບ້ານການເມືອງ, ສົນໃຈວ່າເຮັດແນວໃດຊິມີເຂົ້າກິນໃນມື້ນີ້ເນາະ, ແລ້ວກໍມົວເມົາ ຄືຍາເອື້ອຍສາຍສະໝອນໄດ້ກ່າວໄປນີ້ ກິນເຫຼົ້າເມົາຢາ ແລ້ວກໍໃສ່ສິ້ນໄໝລາວເຕັ້ນຢູ່ໃນງານຕ່າງໆ ໂດຍທີ່ວ່າມັນເກີນ ບໍ່ໄດ້ຢູ່ໃນຮີດຄອງວັດທະນະທຳຂອງລາວ. ຈັ່ງຊັ້ນວ່າຮີດຄອງວັດທະນະທຳຂອງລາວນີ້ ຈະຖືກແກວພວກນີ້ນີ້ ພວກລັດຖະບານຮຸ່ນນີ້ ພະຍາຍາມລຶບລ້າງ ແລ້ວກໍຂ້າຮີດຄອງປະເພນີລາວເຮົາໃຫ້ຕາຍໄປເທື່ອລະໜ້ອຍ ເທື່ອລະໜ້ອຍ ທັງລະບົບການສຶກສາ ທັງຮີດຄອງປະເພນີ ກໍແມ່ນພວກນີ້ ເຂົາຈະລົບລ້າງຄົນລາວເຮົາເນາະ, ແມ່ນພວກລັດຖະບານຮຸ່ນ ພວກທອງລຸນ ສອນໄຊ ພວກນີ້ ເຂົາຊິລຶບລ້າງຄົນລາວເຮົາໃຫ້ກາຍເປັນຊົນເຜົ່ານ້ອຍຢູ່ໃນແຜ່ນດິນຂອງໂຕເອງ ຕາມນະໂຍບາຍຂອງກືນກິນຊາດລາວຂອງເຮົາ ຂອງຮ່າໂນ້ຍເນາະ. ແລ້ວຂ້າພະເຈົ້າຈະຢຸດຢູ່ນີ້ ຍະເອື້ອຍສາຍມີຄວາມຄິດຄວາມເຫັນແນວໃດກ່ຽວກັບປະເດັນນີ້ເນາະ? ເພາະວ່າເມື່ອກີ້ນີ້ເນາະ ຂ້າພະເຈົ້າໄດ້ເລີ່ມເຂົ້າມາຢູ່ໃນປະເດັນທີສອງແລ້ວ ຄືວ່າຫົວຂໍ້ຂອງພວກເຮົາວ່າ ລັດຖະບານຮຸ່ນຂອງຮ່າໂນ້ຍຢູ່ໃນ ສປປ ລາວເນາະ. ຈັ່ງຊັ້ນ ຂ້າພະເຈົ້າຈຶ່ງໄດ້ສະເໜີໃຫ້ທາງເຕັກນິກຊຽນເພິ່ນຖ່າຍຄລິບເມື່ອກີ້ຂຶ້ນມາ ຖ່າຍຄລິບທີ່ພວກເຮົາຕຽມມາ ຂຶ້ນມາໃຫ້ພໍ່ແມ່ພີ່ນ້ອງເຫັນ. ອັນນັ້ນມັນເປັນຫຼັກຖານ ເປັນຫຼັກຖານໜຶ່ງທີ່ວ່າຢັ້ງຢືນໃຫ້ຄົນລາວທັງຊາດໄດ້ເຫັນວ່າ ອັນນັ້ນແຫຼະ ເຂົາເປັນຮຸ່ນເນາະ ເຂົາເປັນທະຫານທີ່ເຂົ້າມາບັງຄັບ ບີບທະຫານຮຸ່ນ ບີບລັດຖະບານຮຸ່ນຢູ່ໃນ ສປປ ລາວນັ້ນ ໃຫ້ເຮັດໄປຕາມນະໂຍບາຍຂອງເຂົາ ໃນການລົບລ້າງຄົນລາວ ໃນການທຳລາຍຄົນລາວ ໃນການກືນກິນແຜ່ນດິນຂອງລາວ. ຈັ່ງຊັ້ນວ່າຢູ່ມາຮອດຈຸດນີ້ກໍຢາກໃຫ້ຍາເອື້ອຍສາຍສະໝອນກັບເຂົ້າມາ ແລ້ວກໍຢາກໃຫ້ຍາເອື້ອຍມີຄວາມຄິດຄວາມເຫັນກ່ຽວກັບປະເດັນນີ້ເນາະ. ຂໍເຊີນເດີ. ເຈົ້າ ຂອບໃຈທ່ານສົມເພັດ. ກະແມ່ນແຫຼະເນາະ ລັດຖະບານຮຸ່ນ ກະແນ່ນອນ ລັດຖະບານຮຸ່ນເນາະ. ບັດນີ້ຄືຄລິບເມື່ອກີ້ນີ້ເນາະ ເອົາພວກເພິ່ນລາວ ຫວຽດ ກະແມ່ນຢູ່ ແຕ່ວ່າຂ້າພະເຈົ້ານີ້ຊິເວົ້າແບບນີ້ເນາະ ແບບທີ່ວ່າບໍ່ແມ່ນວ່າເຈາະຈົງໃສ່ ເຮົາກະຢູ່ປະເທດດຽວກັນ ຄົນຫວຽດສະໄໝກ່ອນໆ ກ່ອນ 1975 ເນາະ ກະມີຄົນຫວຽດເຂົ້າມາຢູ່ເມືອງລາວ ທ່ານສຸເພັດ. ເຮົາກະບໍ່ເວົ້າວ່າໝົດທຸກຄົນເນາະ ແຕ່ວ່າອັນນີ້ມັນກະມີພວກຫວຽດທີ່ວ່າເຂົາເຈົ້າເປັນແກວແດງຫັ້ນນາ ອັນນີ້ແມ່ນເຂົາເຈົ້າເຈາະຈົງ ເຂົາເຈົ້າຢາກເຂົ້າມາທຳລາຍປະເທດຊາດເຮົາ ອັນນີ້ແນ່ນອນ. ແຕ່ວ່າມັນມີພວກໜຶ່ງອີກທີ່ຫວຽດນາມ ທີ່ວ່າຢູ່ສະໄໝແຕ່ກີ້ ແຕ່ກີ້ຫັ້ນນາ ເຮົາກະບໍ່ເວົ້າໃສ່ພວກເພິ່ນ ອັນນີ້ຕ້ອງແຍກແຍະ ຄົນຫວຽດທີ່ວ່າເກີດຢູ່ເມືອງລາວ ແລ້ວຍ້າຍມາຢູ່ເມືອງລາວກ່ອນ 1975 ພວກທ່ານກໍໜີຕາຍມາຄືກັນ ໜີພວກກະແກວແດງມາເນາະ ພວກແກວໃຕ້ຫັ້ນນະ ລະອັນນັ້ນຫວຽດໃຕ້ຫັ້ນນະ ໜີມາ. ແຕ່ນີ້ກໍໃຫ້ເຂົ້າໃຈວ່າພວກເຮົານີ້ ລາຍການສຽງປະຊາທິປະໄຕລາວອອກມາເວົ້ານີ້ ບໍ່ແມ່ນວ່າເຈາະຈົງໃສ່ຫວຽດໝົດທຸກຄົນ ຫວຽດດີກໍມີ ຫວຽດຊົ່ວກໍມີເນາະ ຫຼືວ່າລາວດີກໍມີ ລາວຊົ່ວກໍມີ ທຸກປະເພດ. ແຕ່ວ່າໃນໄລຍະນີ້ ພວກເຮົາຕ້ອງເອົາຄລິບໂຕນີ້ມາເວົ້າວ່າ ລັດຖະບານຮຸ່ນເນາະ ຂອງຮ່າໂນ້ຍຢູ່ໃນ ສປປ ລາວ. ສະນັ້ນ ພວກອັນນ່າ ທີ່ວ່າຄອບຄອງປະເທດລາວເຮົາປັດຈຸບັນນີ້ເນາະ ກໍແມ່ນພວກພັກປະຊາຊົນປະຕິວັດລາວ ພວກພັກລັດ 13 ໂຕນັ້ນແຫຼະ. ແລະ ບັດນີ້ພວກນີ້ເປັນຮຸ່ນຂອງແກວແດງ ທີ່ວ່າຂຶ້ນກັບໂຮຈິມິນເນາະ ສະໄໝນັ້ນ. ເພາະສະນັ້ນ ດຽວນີ້ແມ່ນທ່ານສຸເພັດເວົ້າຖືກຕ້ອງແລ້ວ ແມ່ນທ່ານສົນໄຊ ສີພັນດອນນີ້ນະ ແປວ່າພວກທ່ານນີ້ເປັນຕົວຕັ້ງຕົວຕີ ປັດຈຸບັນລາວກໍເປັນນາຍົກເນາະ. ເພາະສະນັ້ນແລ້ວ ເຮົາຢາກປຸກລະດົມລູກຫຼານ ຂ້າພະເຈົ້ານີ້ຢາກປຸກລະດົມລູກຫຼານວ່າ ບ້ານເມືອງເຮົາດຽວນີ້ມັນຢູ່ໃນຄວາມຄັບຂັນ ຄວາມທຸກຍາກລຳບາກ ບໍ່ມີອະນາຄົດ. ເຮົາເວົ້າປະເດັນມື້ນີ້ແມ່ນເລື່ອງຢາເສບຕິດ ແລະ ກໍເລື່ອງຫຼາຍແນວ ເລື່ອງລັດຖະບານເປັນຮຸ່ນເນາະ ກະມັນກໍກ່ຽວກັນ ພົວພັນກັນໝົດ. ຄັນແມ່ນຄົນລາວເຮົາຫັ້ນນະ ຢາກໃຫ້ປະເທດຊາດມີຄວາມຈະເລີນກ້າວໜ້າ ຫຼື ຢາກໃຫ້ມີສິດທິມະນຸດ ໃຫ້ມີປະຊາທິປະໄຕ ຕ້ອງໃຫ້ມີສິດທິມະນຸດ ມີປະຊາທິປະໄຕ ບໍ່ໃຫ້ແມ່ນພັກດຽວ ພັກໂທນ ພັກຜະເດັດການ ມາກຳອຳນາດຢູ່ເມືອງລາວແບບປັດຈຸບັນນີ້. ມັນຊິບໍ່ມີຄວາມກ້າວໜ້າ. ພວກທ່ານຕ້ອງໄດ້ລຸກຂຶ້ນມາຕໍ່ສູ້ ຕໍ່ສູ້ເພື່ອໃຫ້ມັນມີສິດທິມະນຸດ, ໃຫ້ມີປະຊາທິປະໄຕ. ບໍ່ຍອມໃຫ້ພວກລັດຖະບານຮຸ່ນນີ້ມາເປັນຫົວໜ້າ. ພວກນີ້ຕ້ອງໃຫ້ເຂົາໜີອອກໄປຈາກເມືອງລາວເນາະ, ໃຫ້ຫາຍສາບສູນໄປແບບໃດບໍ່ຮູ້ຈັກ, ແບບໃດກະໃຫ້ເຂົາເຈົ້າສາບສູນໄປເນາະ. ພວກເຮົາຢູ່ ພວກເຮົາກະຕໍ່ສູ້ ແລະກະຕັ້ງໂຕໃໝ່, ຕັ້ງໂຕແຕ່ສູນຂຶ້ນໄປ. ຊີວິດຂອງຄົນເຮົາມັນມີຄ່າເດ້ພີ່ນ້ອງ. ພວກພີ່ນ້ອງຕ້ອງເຫັນໃຈພວກລູກຫຼານທີ່ວ່າເກີດມາ ຫຼືວ່າກຳລັງຊິເກີດຄືກັນ. ພວກນີ້ກໍຈະຕ້ອງການຊາດເດ້, ຊາດແມ່ນຊາດລາວເນາະ, ປະເທດລາວ. ໂຕນີ້ມັນສຳຄັນທີ່ສຸດ. ພວກເຮົາກຳລັງຊິສິ້ນຊາດ. ເຮັດຈັ່ງໃດເພື່ອບໍ່ໃຫ້ສິ້ນຊາດ? ກໍແມ່ນພີ່ນ້ອງທີ່ວ່າປັດຈຸບັນນີ້ຕ້ອງລຸກຂຶ້ນມາຕໍ່ສູ້, ທະຫານ, ຕຳຫຼວດ, ໝົດທຸກຄົນ. ສ່ວນຫຼາຍແລ້ວເລື່ອງຢາບ້າຄືກັນ, ກໍແມ່ນມີແຕ່ທະຫານກັບຕຳຫຼວດຊິເປັນຜູ້ປ້ອງກັນປະເທດໄດ້ກ່ອນອື່ນໝົດເນາະ. ຄັນພວກທ່ານບໍ່ເລີ່ມຕົ້ນ, ເຮັດຈັ່ງໃດປະຊາຊົນກໍຈະຊິເລີ່ມຕົ້ນໄດ້ເລື່ອງປ້ອງກັນປະເທດ? ເປັນໄປບໍ່ໄດ້, ກໍຕ້ອງແມ່ນອາໄສທະຫານ, ຕຳຫຼວດທີ່ວ່າມີຄວາມກ້າຫານ, ມີຄວາມຮັກຊາດ ເພື່ອຢາກປ້ອງກັນປະເທດຊາດໃຫ້ມີຄວາມຢູ່ເຢັນເປັນສຸກ ແລະ ສຳຄັນທີ່ສຸດ, ເຮົາຕ້ອງກັບຄືນມາເວົ້າວ່າປະເທດລາວຕ້ອງການປະຊາທິປະໄຕ, ຕ້ອງການຫຼາຍພັກການເມືອງ ເພື່ອໃຫ້ມີສິດທິມະນຸດ. ຄັນພວກເຮົາມີສິດທິມະນຸດແລ້ວຫັ້ນນະ, ພວກເຮົາເຮັດຫຍັງກໍໄດ້, ພວກເຮົາມີປາກມີສຽງ, ພວກເຮົາຢາກປ່ອນບັດເອົາໃຜມາເປັນປະທານຂອງພວກເຮົາໄດ້, ເລືອກເອົາຕາມໃຈ. ໂຕນີ້ມັນຈັ່ງຊິມີເສລີປະຊາທິປະໄຕ. ຄັນຕາບໃດພວກທ່ານບໍ່ມີສິດປາກເວົ້າ, ເຮັດຈັ່ງໃດຊິໄປຍື່ນວ່າ ໂອ້ຍ ຢາກໄດ້ຜູ້ນັ້ນເປັນຫົວໜ້າ, ຢາກໄດ້ຜູ້ນີ້ເປັນຫົວໜ້າ? ຂ້າພະເຈົ້າຄິດວ່າຍັງມີຫຼາຍຄົນຢູ່ໃດ໋ ທ່ານສຸເພັດ, ຍັງຫຼາຍຢູ່. ຂ້າພະເຈົ້ານີ້ເຊື່ອວ່າຢູ່ບ້ານເຮົານີ້ນະ, ພວກໃດທີ່ວ່ານັກຕໍ່ສູ້ຢູ່ພື້ນດິນນະ, ແນ່ນອນ ຄັນແມ່ນວ່າມີການລຸກຂຶ້ນນະ, ແມ່ນໃຫ້ປະຊາຊົນລຸກຂຶ້ນກ່ອນ. ຄັນປະຊາຊົນນີ້ລຸກຂຶ້ນນີ້ນະ, ພວກເພິ່ນຢູ່ທາງຫຼັງຫັ້ນນະ, ຜູ້ມີປັນຍາຫັ້ນນະ, ແນ່ນອນເພິ່ນກໍຕ້ອງລຸກຂຶ້ນມາຊ່ອຍພວກທ່ານຄືກັນ. ເຖິງເວລາແລ້ວເດ້ພວກທ່ານເອີຍ. ດຽວນີ້ຄັນວ່າບໍ່ພາກັນແກ້ໄຂໂຕນີ້ນະ, ແກ້ໄຂໂຕທີ່ວ່າໃຫ້ລຸກຂຶ້ນ, ພາກັນລຸກຂຶ້ນໃນທະຫານຕຳຫຼວດນີ້ນະ, ພວກວ້າແດງນີ້ມັນຊິມາເອົາປະເທດລາວນະ, ພວກເຈົ້າເຫວີຍນີ້ຊິມາເອົາປະເທດລາວດຽວນີ້ ທ່ານຮູ້ບໍ່? ແລ້ວກໍພວກຫວຽດນາມແດງຄືກັນ ຊິມາເອົາໃຫ້ມາເປັນຫົວເມືອງຂຶ້ນຂອງເຂົາ. ແລະແມ່ນໃຜຊິເປັນຜູ້ອັນນັ້ນ ຖືກອັນນາ ກົດຂີ່ຂົ່ມເຫງ ກໍແມ່ນພວກທ່ານ. ເພາະສະນັ້ນແລ້ວ ພວກທ່ານເຮັດຫຍັງບໍ່ໄດ້ປັດຈຸບັນນີ້, ມີແຕ່ຕ້ອງວ່າລຸກຂຶ້ນມາຕໍ່ສູ້ເທົ່ານັ້ນ. ເໜັງຕີງ ບໍ່ເໜັງຕີງແບບໃດກໍແບບໜຶ່ງ, ອອກມາເຮັດຄລິບ, ບໍ່ມັກຫຍັງ ບໍ່ດີໃຈຫຍັງ, ເຮັດຄລິບອອກມາໃຫ້ພວກເຮົາຮູ້, ເພາະພວກເຮົາຊິໄປປ່າວປະກາດ. ແຕ່ວ່າລະວັງເວລາເຮັດຄລິບ ຢ່າສູ່ອອກໜ້າອອກຕາ, ໂຕນີ້ໃຫ້ເວົ້າຢູ່ເລື້ອຍໆເນາະ. ພວກເຮົາສຽງປະຊາທິປະໄຕລາວເປັນຫ່ວງ. ຄັນພວກຫຼານຢາກໂຈມຕີພວກອັນນ່າ ພັກລັດ ຫຼືວ່າພວກປະຊາຊົນປະຕິວັດລາວ ທີ່ວ່າເຂົາເຮັດແນວບໍ່ດີຫັ້ນນະ, ພວກໃດຄືກັນເຮັດແນວບໍ່ດີຢູ່ບ້ານເຮົາຫັ້ນນະ, ພວກທ່ານບໍ່ມັກ, ໃຫ້ພວກທ່ານເຮັດຄລິບອອກມາໂລດ ແລ້ວກໍສະແດງໂຕອອກມາບໍ່ດີໃຈ, ແຕ່ວ່າພະຍາຍາມຢ່າສູ່ອອກໜ້າອອກຕາ, ອັນນ່າ ໃສ່ຊື່ປອມເອົາ ກໍບໍ່ມີບັນຫາ, ຂໍແຕ່ໄດ້ເວົ້າຄວາມຈິງວ່າປະເທດລາວດຽວນີ້ມັນມີບັນຫາ, ປະເທດລາວດຽວນີ້ຕ້ອງການປະຊາທິປະໄຕ. ໃຫ້ພວກທ່ານຢ່າລືມຄຳວ່າ ປະຊາທິປະໄຕເດີພີ່ນ້ອງເດີ, ສຳຄັນທີ່ສຸດ ໃຫ້ທຸກຄົນໃຫ້ຮູ້ຈັກວ່າ ປະຊາທິປະໄຕແມ່ນຫຼາຍພັກການເມືອງ ເພື່ອໃຫ້ມີສິດທິມະນຸດ, ມີສິດປ່ອນບັດເລືອກເອົາຜູ້ໃດຕາມໃຈເທົ່ານັ້ນ. ເອົາ ຂອບໃຈທ່ານສົມເພັດ. ໂດຍ ກະຂອບໃຈສຳລັບຄວາມຄິດຄວາມເຫັນຂອງຍາເອື້ອຍສາຍ ແລະກະຄຳແນະນຳທາງອອກເນາະ. ມີ ທຸກທ່ານກໍຊິເຫັນເລີຍແຫຼະ ຢູ່ໃນເຟສບຸກ ໃນອິນສະຕາແກຣມ ຫຍັງຕ່າງໆ ຢູ່ໃນຕິກຕັອກເນາະ. ແຕ່ວ່າຂ້າພະເຈົ້າກໍຢາກໃຫ້ທາງເຕັກນິກສຽງເພິ່ນເປີດຂຶ້ນອີກ ທີ່ວ່າມີຜູ້ແທນ ມີເຂົາເຈົ້າອັດຄລິບເນາະ ມີຜູ້ເພິ່ນຊຳນານເລື່ອງອັດຄລິບ ເພິ່ນກໍອັດຄລິບອອກມາຕໍ່ໆກັນຫຼາຍໆຄລິບ ທີ່ວ່າມີຜູ້ແທນຢູ່ໃນສະພາທ່ານໜຶ່ງ ເພິ່ນເວົ້າເຖິງວ່າ ມີພໍ່ບ້ານຢູ່ທາງພາກໃຕ້ ບໍ່ສາມາດເວົ້າຄວາມລາວໄດ້ ຕ້ອງຊິໄປຫາພໍ່ບ້ານເຂດນັ້ນ ຜູ້ນັ້ນຕ້ອງເອົາຮູ້ຄົນພາສາຫວຽດນາມໄປແປນຳເນາະ ຈັ່ງຊິເວົ້າໄດ້. ຈັ່ງຊັ້ນວ່າມີຄລິບນີ້ ແລ້ວກະຢາກໃຫ້ທາງເຕັກນິກສຽງນີ້ເພິ່ນເອົາຂຶ້ນໜ້ອຍໜຶ່ງເນາະ ກ່ອນເຮົາຊິຈົບລາຍການ ກ່ອນພວກເຮົາຊິມາສະຫຼຸບກັນເນາະ. ຢາກຂໍຄວາມຮ່ວມມືທາງທ່ານເຕັກນິກສຽງເນາະ ຄັນເພິ່ນ ອັນນ່າ ເປີດຂຶ້ນໄດ້ ໄດ້ຫຼືບໍ່ໄດ້ເນາະ. ເຮົາຍັງ 9 ນາທີເດີທ່ານສົມເພັດ ເຮົາຍັງ 9 ນາທີ. ໂດຍ ສະກາຍມັນບອກ. ສະກາຍບອກບໍ່? ຍັງ 9 ນາທີບໍ່? ຄັນຊັ້ນເອົາແນວນີ້ເນາະ ເພື່ອບໍ່ໃຫ້ມັນຕັດໄປອີກລອບສອງເນາະ. ທ່ານເຕັກນິກສຽງເພິ່ນຄືຊິຍັງຊອກຄລິບຢູ່ ແຕ່ບໍ່ເປັນຫຍັງເນາະ ຄັນຖ້າວ່າເຮົາບໍ່ມີເວລາເປີດ ເພາະວ່າເທື່ອນີ້ນີ້ກໍຕ້ອງຂໍໂທດຂໍອະໄພນຳພໍ່ແມ່ພີ່ນ້ອງລາວເຮົາທີ່ຮັກເຊື້ອແພງຊາດ ແລະກໍຂໍອະໄພນຳພໍ່ແມ່ພີ່ນ້ອງທີ່ຕິດຕາມລາຍການຄະນະສຽງປະຊາທິປະໄຕລາວຂອງພວກເຮົາຢູ່ພາຍໃນ ແລະກໍຕ່າງປະເທດ ເນື່ອງຈາກວ່າພວກເຮົາກໍມີບັນຫາໃນທາງເຕັກນິກ ຍ້ອນວ່າຄືຍາເອື້ອຍສາຍໄດ້ອະທິບາຍໄປເນາະ ພວກເຮົາກໍຖືກຕັດໄປເທື່ອໜຶ່ງ ວ່າລະບົບສະກາຍຕອນນີ້ມີການປ່ຽນແປງເນາະ ແມ້ແຕ່ລະບົບຂອງເຟສບຸກກໍມີການປ່ຽນແປງ ເພາະວ່າຄືຂ່າວຊຸດແລ້ວນີ້ ຂ່າວຕອນເດືອນ 4 ພວກເຮົາອອກໄປ ກໍຂອບໃຈພໍ່ແມ່ພີ່ນ້ອງທີ່ເຂົ້າມາກົດໄລກົດແຊ ແລະກໍຕິດຕາມ ກໍປະມານ 20,000 ກວ່າຄົນເນາະ ແຕ່ວ່າບັດສຸດທ້າຍມາກໍຖືກລຶບໄປນະ ເຮົາກໍບໍ່ຮູ້ວ່າດ້ວຍສາເຫດໃດ ກໍຍ້ອນອາດຈະເປັນເລື່ອງໂປລິຕິກ ຫຼືວ່າການເມືອງຂອງເຟສບຸກເພິ່ນມີການປ່ຽນແປງ ແລ້ວສະກາຍກໍເຊັ່ນກັນ ຈັ່ງຊັ້ນວ່າພວກເຮົາກໍຕົກຢູ່ໃນບັນຫາອີກບັນຫາໜຶ່ງເນາະ ແຕ່ວ່າພວກເຮົາກໍພະຍາຍາມມາອອກຂ່າວ ແລ້ວກໍຊິພະຍາຍາມແກ້ໄຂເທົ່າທີ່ຈະເຮັດໄດ້ເນາະ. ຈັ່ງຊັ້ນວ່າ ໃນເມື່ອວ່າເວລາເຮົາເຫຼືອບໍ່ຫຼາຍເນາະ ຍາເອື້ອຍສາຍ ເຮົາມາສະຫຼຸບກັນສັ້ນໆວ່າ ຕອນນີ້ວ່າ ພວກເຮົາຢາກສະເໜີທາງອອກໃຫ້ພໍ່ແມ່ພີ່ນ້ອງປະຊາຊົນ ໄດ້ໃຫ້ຄຳເປັນຂໍ້ສະເໜີຂອງພວກເຮົາຄະນະສຽງປະຊາທິປະໄຕລາວເນາະ ຈາກປະສົບການເນາະ ຈາກປະສົບການທີ່ຂ້າພະເຈົ້າໄດ້ມີການເຄື່ອນໄຫວຜ່ານມາ ຮ່ວມກັບຍາເອື້ອຍສາຍສະໝອນ ແລະກະຄະນະອື່ນໆ ຫຼາຍສິບປີເນາະ ເປັນ 10 ກວ່າປີເນາະ ເປັນ 10 ກວ່າປີ ຂ້າພະເຈົ້າໄດ້ມີປະສົບການໃນການເຂົ້າພົບກະຊວງການຕ່າງປະເທດຂອງລັດຖະບານເອີຣົບບໍ ລັດຖະບານເຢຍລະມັນບໍ ເຂົ້າໄປຮ່ວມຟັງກອງປະຊຸມຢູ່ໃນເຈີແນວ ຢູ່ໃນໂອນູເນາະ ຢູ່ໃນກອງປະຊຸມພາກປະຊາຊົນຢູ່ໃນເຈີແນວຫຍັງຕ່າງໆ ແລ້ວຂ້າພະເຈົ້າຢາກໃຫ້ແນະນຳທາງອອກໃຫ້ພໍ່ແມ່ພີ່ນ້ອງປະຊາຊົນລາວພາຍໃນປະເທດແນວນີ້ວ່າ ຂ້າພະເຈົ້າມີຂໍ້ສະເໜີວ່າ ໃນເມື່ອວ່າພວກເຮົາຕ້ອງການປະຊາທິປະໄຕ ແມ່ນບໍ່ລະ ຍາເອື້ອຍສາຍ? ເຈົ້າ ເຮົາຕ້ອງການສິດທິເສລີພາບຢູ່ໃນປະເທດເຮົາ. ຈັ່ງຊັ້ນວ່າ ຂ້າພະເຈົ້າຢາກບອກໃຫ້ພໍ່ແມ່ພີ່ນ້ອງພາຍໃນປະເທດ ແລະກະຄົນລາວເຮົາທົ່ວໂລກຮູ້ວ່າ ການທີ່ຫ້າຫົກຄົນ ສອງສາມຄົນໄປເຄື່ອນໄຫວ ໄປຍື່ນຄຳຮ້ອງ ຂໍຮ້ອງການຊ່ວຍເຫຼືອຈາກປະເທດນັ້ນ ລັດຖະບານປະເທດນັ້ນ ລັດຖະບານປະເທດນີ້ ອົງການນັ້ນ ອົງການນີ້ ມູນນິທິນັ້ນ ມູນນິທິນີ້ ມັນບໍ່ໄດ້ຜົນ. ເຮົາໄປມາແລ້ວ ພຽງແຕ່ເຂົາຕົວະເຮົາລົງເຮືອນຊື່ໆ. ອັນນີ້ເວົ້າຄວາມຈິງສູ່ກັນຟັງເນາະ ບໍ່ຢາກໃຫ້ພໍ່ແມ່ພີ່ນ້ອງມີຄວາມຫວັງຫຼາຍ. ຖ້າວ່າພໍ່ແມ່ພີ່ນ້ອງບໍ່ຢູ່ພາຍໃນປະເທດ ບໍ່ມີເຄື່ອນໄຫວ ບໍ່ມີການເໜັງຕີງອີກເນາະ. ຈັ່ງຊັ້ນທາງອອກທີ່ດີທີ່ສຸດ ຂ້າພະເຈົ້າຂໍສະເໜີໃຫ້ພໍ່ແມ່ພີ່ນ້ອງຢູ່ພາຍໃນປະເທດ ຂຽນຄຳຮ້ອງເຖິງເອກອັກຄະລັດຖະສະຖານທູດແຕ່ລະປະເທດທີ່ປະຈຳຢູ່ໃນປະເທດລາວນັ້ນເນາະ. ທຸກທ່ານທີ່ມີຄວາມສາມາດຂຽນຄຳຮ້ອງເຂົ້າໄປ ຈະຍື່ນຮ້ອງຂໍໃຫ້ເພິ່ນຊ່ວຍເຫຼືອ ໄກ່ເກ່ຍກັບລັດຖະບານລາວ ເປີດໂອກາດໃຫ້ປະຊາຊົນລາວນີ້ມີສິດທິເສລີພາບໃນການປາກເວົ້າ ມີສິດທິເສລີພາບ ທຸກສິ່ງທຸກຢ່າງທີ່ລັດຖະບານລາວໄດ້ບັນທຶກໄວ້ຢູ່ໃນລັດຖະທຳມະນູນຂອງລັດຖະບານແລ້ວ ລັດຖະບານລາວນັ້ນແລ້ວ ໃຫ້ເຂົາເຈົ້າປະຕິບັດ. ເພາະວ່າຖ້າວ່າມີແຕ່ຄົນລາວສອງສາມຄົນຢູ່ນອກປະເທດ ຫອບກະເປົາແລ່ນແຈນັ້ນແຈນີ້ນະ ຂ້າພະເຈົ້າໄປມາເບິດແລ້ວ ມັນບໍ່ເກີດຜົນ ພຽງແຕ່ເຂົາຕົວະເຮົາລົງເຮືອນຊື່ໆ. ຍ້ອນຫຍັງຂ້າພະເຈົ້າຈຶ່ງເປີດອົກເປີດໃຈເວົ້າກັບພໍ່ແມ່ພີ່ນ້ອງໃນຄັ້ງນີ້? ເພາະວ່າປະສົບການຜ່ານມາ ມັນໄດ້ໃຫ້ຂ້າພະເຈົ້າຮູ້ວ່າ ພວກເຮົາແລ່ນຢູ່ນອກປະເທດ ຖ້າວ່າທາງໃນບໍ່ເໜັງຕີງຫຍັງເບິດ ມັນເປັນໄປບໍ່ໄດ້. ອັນນີ້ພວກເຮົາຖືກຕັ້ງຄຳຖາມມາເລື້ອຍໆ ເວລາເຮົາໄປພົບເນາະ ເວລາເຮົາໄປພົບພໍ້ກັບເພິ່ນ ເວລາເຮົາໄປໄກ່ເກ່ຍກັບເພິ່ນ. ຈັ່ງຊັ້ນ ຄວາມຫວັງສຸດທ້າຍ ຢາກໃຫ້ພໍ່ແມ່ພີ່ນ້ອງແກ້ໄຂບັນຫາດ້ວຍໂຕເອງຢູ່ພາຍໃນປະເທດເນາະ. ຂ້າພະເຈົ້ານີ້ເຄີຍໄປປະທ້ວງ ຮ່ວມປະທ້ວງກັບອົງການຈັດຕັ້ງອື່ນໆນີ້ ເຄີຍ ປາກຄົນນັ້ນບໍ່ຄືປາກໄຮ່ ຖ້າປາກຈັ່ງໄຮ່ ເວົ້າຂີ້ ວລາວ ປາກເວນກຳປ້າຍສີດຳໃຫ້ເປັນຂາວ ປາກຜູ້ນຳແນວລາວ ປາກກິນແມງວັນບໍ່ເບື່ອ. ຕໍ່ໄປນີ້ ຄົນຄົນນີ້ຈະຂໍເວົ້າ ຝາກໄປເຖິງຜູ້ນຳເຖົ້າ ສອນເອົາບຸນຈັກເທື່ອ ມີອຳນາດແລ້ວຢ່າໂກງກິນຈົນເຫຼືອເຟືອ ຢ່າກິນແມງວັນບໍ່ເບື່ອ ເປັນເຖົ້າອັບປີສີກະບານ. ຕາຍໄປແລ້ວຂໍໃຫ້ໂດນຟືນກະບອງປ້ອມ ຢາກບໍ່ຢາກກໍຕ້ອງຍອມ ໄປຢູ່ເມືອງຍົມພະບານ. ໃຫຍ່ຍ້ອນກິນເຂົ້າເຖົ້າ ພໍຢູ່ມານານ ປະຊາຊົນເຂົາລຳຄານ ເຂົາເອື້ອມລະອາທັງແຜ່ນດິນ. ປັນຍາຊົນຄົນໜຸ່ມລາວທຸກເຫຼົ່າ ຈົ່ງສາມັກຄີກັນເຂົ້າ ເພື່ອໂຮມຊາດສ້າງແຜ່ນດິນ. ຕ້ອງກ້າກ້າໜ້ອຍ ຖ້າຢາກເປັນອັດສະວິນ ເລື່ອງໂຮມຊາດສ້າງແຜ່ນດິນ ຕ້ອງເສຍສະຫຼະນະໂຫຍ. ປາກບາງຄົນ ປາກຜະຈົນ ປາກປາແດກ ສ້າງແນວໂຮມພັດແຕກແຍກ ເພາະພວກເພິ່ນມັນໂລຍໂທ້ຍ ນັກວິຊາການຫຼືວິຊາເກີນກັນໂວ້ຍ ຊິປາກເຈົ້າຈຶ່ງໂລຍໂທ້ຍ ເປັນນັກການເມືອງຫຼືກວນເມືອງ. ຮ້ອງເພງມາກໍເຖິງເວລາຕ້ອງປິດປາກ ຜິດຖືກຢ່າງໃດກໍຂໍຝາກໄວ້ດ້ວຍນະ ນັກການເມືອງ. ອີລຸງຄົນເຖົ້າ ເຈົ້າຢ່າໄດ້ໂກດເຄືອງ ອີກພວກນັກກິນເມືອງ ຢ່າວ່າແຕ່ເຂົາເຈົ້າເປັນເອງ. ປັນຍາຊົນຄົນໜຸ່ມລາວທຸກເຫຼົ່າ ຈົ່ງສາມັກຄີກັນເຂົ້າ ເພື່ອໂຮມຊາດສ້າງແຜ່ນດິນ. ຕ້ອງກ້າກ້າໜ້ອຍ ຖ້າຢາກເປັນອັດສະວິນ ເລື່ອງໂຮມຊາດສ້າງແຜ່ນດິນ ຕ້ອງເສຍສະຫຼະນະໂຫຍ. ປາກບາງຄົນ ປາກຜະຈົນ ປາກປາແດກ ສ້າງແນວໂຮມພັດແຕກແຍກ ເພາະພວກເພິ່ນມັນໂລຍໂທ້ຍ ນັກວິຊາການຫຼືວິຊາເກີນກັນໂວ້ຍ ຊິປາກເຈົ້າຈຶ່ງໂລຍໂທ້ຍ ເປັນນັກການເມືອງຫຼືກວນເມືອງ. ຮ້ອງເພງມາກໍເຖິງເວລາຕ້ອງປິດປາກ ຜິດຖືກຢ່າງໃດກໍຂໍຝາກໄວ້ດ້ວຍນະ ນັກການເມືອງ. ອີລຸງຄົນເຖົ້າ ເຈົ້າຢ່າໄດ້ໂກດເຄືອງ ອີກພວກນັກກິນເມືອງ ຢ່າວ່າແຕ່ເຂົາເຈົ້າເປັນເອງ.